ຖ້າເຮົາມີຄວາມຮູ້ກວ້າງຂວາງ ແຕ່ກີ້ຫຼວງພໍ່ບໍ່ໄດ້ແມ່ນວ່າຊິສຶກສາສະເພາະພຸດທະສາສະໜາເດ້ ສຶກສາເບິດທຸກສາສະໜາເລີຍ. ທີ່ມາຂອງພາມ ພາມນີ້ໄປທາງພິທີກຳ ໄປທາງພິທີກຳການກະທຳພິທີຕ່າງໆ ໄປທາງ ລຽກວ່າຊິເປັນການສວດຂໍຮ້ອງອ້ອນວອນ ຫຼືພິທີກຳໃນການຈັດເຄື່ອງບວງສວງ ເຄື່ອງບູຊາ ຕະຫຼອດທັງຄຳຂໍຕ່າງໆ ແຕ່ພາມກໍໄປຈົບຢູ່ຕົງທີ່ວ່າ ຖືເອົາວ່າພະພົມ ເທບຕ່າງໆ ເປັນຜູ້ດົນບັນດານ. ອີກຢ່າງໜຶ່ງ ຊຸມື້ນີ້ຄຣິສຈັ່ງຊີ້ ອ່ານເບິດນັ້ນແຫຼະ ທັງສອງອັນນິກາຍເຂົາເຈົ້ານັ້ນແຫຼະ ອ່ານເບິດ ກໍບໍ່ຕ່າງກັນ ກໍຖືວ່າມີເທບພະເຈົ້າດົນບັນດານ. ອິດສະລາມກໍອັນດຽວກັນ ຖືວ່າມີເທບພະເຈົ້າດົນບັນດານ. ຜູ້ໃດເກີດຂຶ້ນມາ ກໍເກີດຂຶ້ນມາທີຫຼັງນີ້ ມີແຕ່ຢາກເໜືອກວ່າ ບໍ່ໄດ້ເອົາຄວາມຈິງອອກມາເວົ້າ ເພາະວ່າເຂົາກໍບໍ່ຮູ້ຄວາມຈິງ. ເລີຍວ່າເທບພະເຈົ້າຂອງເຂົາເປັນຜູ້ສ້າງໂລກ ເທບພະເຈົ້າຂອງເຂົາເປັນຜູ້ຮັບບາບ ເປັນຜູ້ໄຖ່ບາບ ເປັນຜູ້ເຮັດໃຫ້ໄປເກີດນຳເທບ ໄປຢູ່ທີ່ດຽວກັນກັບພະເຈົ້າ ຈັ່ງຊີ້. ແລ້ວກໍພວກຮິນດູກໍບໍ່ຕ່າງກັນ ທັງຫຼາຍ ອັນຮິນດູນັ້ນ ເທບພະເຈົ້າ ແມງສະງອບກໍມີ ລິງກໍມີ ຫະນຸມານໝູ່ນັ້ນແຫຼະ ຊ້າງກໍມີ ສາລະພັດ ເຈົ້າແມ່ກາລົງກາລີ ນັ້ນແຫຼະ. ທີ່ຈິງບໍ່ແມ່ນແຄ່ວ່າເຮົາຊິມາສຶກສາສະເພາະພຸດທະສາສະໜາເດ້ ສຶກສາເບິດທຸກສາສະໜາເລີຍນະ ສຶກສາເບິດທຸກອັນນັ້ນແຫຼະ ແລ້ວກໍເອົາມາທຽບກັນເບິ່ງ ແລ້ວກໍໂດຍຄວາມເຫັນ ແລ້ວກໍມາສະຫຼຸບລົງໄດ້ວ່າ ພຸດທະນີ້ຄືຮູ້ຕື່ນຈາກຄວາມເປັນຈິງ ຈຶ່ງຮຽກວ່າພຸດທະ ອາໄສຕົນເອງໃນການກະທຳຈຶ່ງໄດ້ສິ່ງນັ້ນ. ສັດໂລກ ຄົນເຮົາ ພວກເຮົາເຮັດອີ່ຫຍັງກໍຊ່າງ ເປັນໄປຕາມການກະທຳຂອງເຮົາ ບໍ່ໄດ້ເປັນໄປດັ່ງວ່າມີຜູ້ໃດຜູ້ໜຶ່ງດົນບັນດານ ສາບແຊ່ງໃຫ້ພອນ ບໍ່ໄດ້ເປັນໄປຕາມທີ່ຄຳທີ່ສາບແຊ່ງ ຫຼື ໃຫ້ພອນ. ເຮົາຄັດເລືອກອອກມາແລ້ວລະ ບໍ່ແມ່ນວ່າແຄ່ນີ້. ນີ້ແຫຼະຈຶ່ງບອກວ່າ ຖ້າພວກເຮົາມີຄວາມຮູ້ກວ້າງຂວາງ ພວກເຮົາຊິເຂົ້າໃຈງ່າຍໆເລີຍ ບໍ່ໄດ້ຄັບແຄບຕີບຕັນຢູ່ໃນສະເພາະລັດທິໃດລັດທິໜຶ່ງ ລັດທິດຽວ. ນັ້ນແຫຼະ ທີນີ້ ຄຳວ່າພຸດທະນີ້ ເປັນການບົ່ງບອກລັກສະນະ ອັດຕະລັກສະນະຂອງພຸດທະ. ຄວາມຈິງຄຳວ່າພຸດທະ ແປວ່າຜູ້ຮູ້ ຜູ້ຕື່ນຈາກຄວາມມືດມົນ ຈາກສິ່ງທີ່ປິດບັງເລີຍ ຕື່ນແລ້ວ ໄດ້ຮູ້ເຫັນຕາມຄວາມເປັນຈິງໄດ້ແລ້ວ ເລີຍເປັນອັດຕະລັກສະນະຂອງບຸກຄົນທີ່ ບຸກຄົນເຊັ່ນນີ້ ໂກນຫົວຫົ່ມຜ້າເຫຼືອງແບບນີ້ ຮຽກວ່າສາສະໜາພຸດ ບອກອັດຕະລັກສະນະຂອງແຕ່ລະສາສະໜາ. ຄຣິສຈັ່ງຊີ້ ເຂົາເຈົ້າກໍໄປແຕ່ງໂຕແບບນັ້ນ ເປັນຜູ້ສອນທຳຈັ່ງຊີ້ ເຂົາເອີ້ນຫຍັງລະ ພວກຫລຸຍ ພວກບໍ່ຫລຸຍນັ້ນແຫຼະ. ຖ້າວ່າສູງສຸດກໍໂປເປບຫຍັງກໍວ່າໄປນັ້ນແຫຼະ ເປັນອັດຕະລັກສະນະໃນຂອງວ່ານີ້ຄືພວກຖືຄຣິສ. ພວກອິດສະລາມເຂົາເຈົ້າກໍວ່າເປັນອັດຕະລັກສະນະຕົວຕົນຂອງເຂົາເຈົ້າ ວ່ານີ້ຄືພວກຖືອິດສະລາມ. ສ່ວນຮິນດູນີ້ສາລະພັດ ຈັກຊິເອົາຫຍັງໄປອັດຕະລັກສະນະກັນແນ່ ແຕ່ວ່າເບິ່ງສັນຍະລັກ ສັນຍະລັກ ແຕ່ວ່າບໍ່ແມ່ນວ່າເຮົາສຶກສາແຕ່ອັນດຽວເດ້ ສຶກສາເບິດທຸກອັນເລີຍ ແລ້ວກະຫຼາຍໆຢ່າງທີ່ໃນແຕ່ລະສາດ ແຕ່ລະອັນ ແຕ່ລະຢ່າງກໍສຶກສາ ແລ້ວກໍເຮົາກໍມາພິຈາລະນາດ້ວຍຕົວເຮົາເອງ. ອັນນີ້ກໍຖືວ່າ ເລີຍແບ່ງອອກມາວ່າ ເວົ້າໃຫ້ມັນສວຍງາມ ພວກນີ້ ພວກເທວະນິຍົມ ພວກອາໄສຜູ້ອື່ນ ໃຫ້ຜູ້ອື່ນດົນບັນດານໃຫ້ເຈົ້າຂອງມີຄວາມສຸກ ສົມຫວັງ ສົມປາດຖະໜາ ອັນນີ້ບໍ່ເປັນໄປຕາມຄວາມຈິງ ບໍ່ເປັນໄປຕາມທຳ. ອັນນີ້ພຸດ ບາດນີ້ ຍ່ອມມີເຫດ ແລະ ເຫດກໍເກີດຈາກການກະທຳຂອງເຈົ້າຂອງເອງ. ມີປັດໄຈເຮັດໃຫ້ເປັນໄປ ເຫດເຄື່ອງປະກອບປຸງແຕ່ງ ແລະ ຜົນ ເອີ້ນເຫດຜົນ. ໂຕນີ້ ຢາກໄດ້ຫຍັງໃຫ້ເຮັດເອົາ ບໍ່ໄດ້ຖື ບໍ່ໄດ້ລໍ ບໍ່ໄດ້ຖືເລີກງາມຍາມດີ ບໍ່ໄດ້ລໍໃຫ້ຜູ້ໃດມາດົນບັນດານສຸກ ແລະ ທຸກໃຫ້ໄດ້ ເພິ່ງຕົນເອງຕາມຄວາມເປັນຈິງ ມັນມາແຍກອອກບາດນີ້. ບາດນີ້ ຄຳວ່າພຸດທະສາສະໜາ ແມ່ນບຸກຄົນຜູ້ນັ້ນຊິມີສຳເນົາທະບຽນບ້ານວ່າພຸດທະສາສະໜາກໍຊ່າງ ຖ້າຍັງມີວ່າເຊື່ອເລີກງາມຍາມດີ ເຊື່ອໂຫງວເຮັງ ດູດວງໝໍ ດວງໝໍດາວ ຫຼື ພິທີກຳຕ່າງໆ ໃນການເສຍເຄາະສະເດາະເຂັນ ແມ້ກະທັ່ງການຂໍຮ້ອງອ້ອນວອນຈາກສິ່ງສັກສິດ ໃຫ້ດົນບັນດານໃຫ້ຕົວເອງສົມປາດຖະໜາ ໄມ່ຕ່າງກັນກັບພວກເທວານິຍົມ ຈັດເຂົ້າປະເພດດຽວກັນໃຫຍ່ໆເລີຍ ແລ້ວກໍເປັນສ່ວນມາກອີກ 99.99% ພວກເທວານິຍົມທັງເບິດ. ແຕ່ຜູ້ທີ່ເຂົ້າເຖິງທຳມະຕາມຄວາມເປັນຈິງມີເປີເຊັນດຽວ ເໝືອນທົ່ວໂລກນັ້ນແຫຼະ ມີເປີເຊັນດຽວ. ຈຶ່ງວ່າທີ່ພະພຸດທະເຈົ້ານຳມາ ໄດ້ບອກວ່າ ຄົນທີ່ຕົກສູ່ອະບາຍະພູມມີມາກດຸດດັ່ງຂົນໂຄ. ນີ້ແຫຼະ ເຮົາມາທຽບແບບນີ້ແຫຼະ ເພາະຍັງລໍຄວາມຫວັງຈາກສິ່ງສັກສິດ ຈາກພະເຈົ້າ ຈາກຜູ້ມີລິດ ໃຫ້ດົນບັນດານຄວາມສຸກໃຫ້ເຈົ້າຂອງໄດ້ນະ. ຄົນທີ່ໄປສະຫວັນ ແລະ ນິບພານ ເທົ່າກັບເຂົາໂຄສອງເຂົາ ນັ້ນແຫຼະ. ຈັ່ງວ່າ ຖ້າເຮົາມີຄວາມຮູ້ກວ້າງຂວາງ ມັນຊິປຽບທຽບແຍກແຍະເອົາເອງໄດ້ດອກ. ບໍ່ໄດ້ສຶກສາແຕ່ແຄ່ວ່າອັນນີ້ ສຶກສາ ຄືອ່ານມາເປັນຄວາມຮູ້ຈຳສັນຍາສາກ່ອນ ເບິດທຸກສາສະໜານັ້ນແຫຼະ. ແມ່ນແຕ່ຄຳວ່າພຸດທະສາສະໜາ ກໍອ່ານມາເປັນສັນຍາຮູ້ຈຳສາກ່ອນ. ບາດນີ້ຈັ່ງມາພິສູດຕາມຄຳສອນພຸດທະສາສະໜາ. ເພາະວ່າອັນອື່ນເຮົາສະຫຼຸບລົງແລ້ວວ່າ ຄືເຮົາສະຫຼຸບເອົາເອງຕາມຄວາມເຫັນຂອງເຮົາເອົາເອງຕະກີ້ ບໍ່ມີຜູ້ໃດເຮັດຫຍັງໃຫ້ໃຜໄດ້ ຕົວເອງທຳເອງລ້ວນໆ. ເຮົາກໍເລີຍບໍ່ໄປພິສູດຂອງພວກນັ້ນ ເລີຍບໍ່ໄປພິສູດທາງນັ້ນ ທາງທີ່ວ່າໃຫ້ເທບພະເຈົ້າດົນບັນດານ ໃຫ້ພະເຈົ້າໄຖ່ບາບ ຫຼື ໃຫ້ພະເຈົ້າສາລະພັດນັ້ນແຫຼະ ບອກບໍ່ຖືກ. ຄືບັດພວກນີ້ຖືກລົບອອກໄປແລ້ວ ເລີຍເຫຼືອສະເພາະພຸດທະສາສະໜາ. ແລ້ວກໍພິສູດຕາມພຸດທະສາສະໜາ ບັດນີ້ຄືວ່າ ໃຄ່ຄວນເລື່ອງສິນຫ້າ ແຕ່ເຮົາບໍ່ໄປຂ້າ ໄປລັກ ໄປປຸ້ນ ໄປຈີ້ ໄປຕົວະ ໄປກິນເຫຼົ້າເມົາຢາ ເຮົາກໍເປັນຜູ້ມີສະຕິສົມບູນບໍລິບູນ. ຖ້າກິນເຫຼົ້າເມົາຢາແລ້ວ ງ່ອຍເປ້ຍເສຍຂາປັນຍາອ່ອນ ສາມາດທຳເຮັດຫຍັງໄດ້ເບິດທຸກຢ່າງ. ມັນກໍແມ່ນຂອງເພິ່ນ ສາມາດທຳຄວາມຜິດໄດ້ງ່າຍທີ່ສຸດ. ສິ່ງເຫຼົ່ານີ້ ບັດນີ້ເຮົາມາທຽບກັບພວກນີ້ກໍເໝືອນກັນ. ພວກນີ້ຖ້າສົມມຸດວ່າໄປເຮັດຜິດເຮັດບາບແລ້ວ ຊິໃຫ້ຜູ້ໃດມາໄຖ່ໃຫ້ ໃຜຊິມາຮັບແທນໄດ້? ເພາະວ່າຄຳວ່າບາບຈິງໆ ແປວ່າເຮົາຮ້ອນ ແລະ ກັງວົນ ຢູ່ໃນຫົວໃຈເຈົ້າຂອງ ຢູ່ໃນຄວາມຮູ້ສຶກເຈົ້າຂອງ ຢູ່ໃນຄວາມຊົງຈຳເຈົ້າຂອງ ຢູ່ໃນສັນຍາອາລົມເຈົ້າຂອງ. ບໍ່ມີຜູ້ໃດລົບລ້າງຕົວນີ້ອອກໃຫ້ໄດ້ ລົບລ້າງສັນຍາອາລົມຄວາມຮູ້ສຶກທີ່ຕົວເອງວ່າເຄີຍໄປລັກຂອງເຂົາໄວ້ ຈື່ໄວ້ ຈື່ຈົນຕາຍຄືເກົ່າ ບໍ່ມີລືມ ພວກນີ້. ສົມມຸດວ່າເຄີຍໄປລັກອັນໃດອັນໜຶ່ງຂອງເຂົາໄວ້ ທີ່ມີລາຄາແດ່ ຈື່ໄດ້ຕະຫຼອດເດ້. ສົມມຸດວ່າໄປເຫັນຄົນທີ່ເປັນພີ່ນ້ອງເຈົ້າຂອງໄປລັກທອງເຂົາມານີ້ ອັນພວກນັ້ນເປັນນ້ອງເຂົາ ຫຼືເປັນຫຼານເຂົາ ເຫັນນ້ອງເຂົາ ເຫັນຫຼານເຂົາ ຈື່ໄດ້ປັບທັນທີເລີຍ. ນີ້ສັນຍາຖືກກະຕຸ້ນເຕືອນຂຶ້ນມາທັນທີເລີຍເນາະ. ແລ້ວພວກວ່າໄປໄຖ່ບາບຈັ່ງຊີ້ ກໍໄປສາລະພາບບາບ ລູກໄດ້ທຳຜິດຈັ່ງຊັ້ນຈັ່ງຊີ້ແລ້ວ ຄືໄປສາລະພາບບາບ ແລ້ວກໍອາເມນ ແມ່ນບໍ່ລະ? ຄວາມຈຳຍັງມີຢູ່ຄືເກົ່າ ບໍ່ມີຫາຍກໍແລ້ວກັນ. ຄວາມຈຳໃນຄວາມຮູ້ສຶກຂອງຕົນເອງກໍມີຄືເກົ່າ. ຄືຢ່າງນີ້ເຮົາໄປລັກທອງຂອງຜູ້ນີ້ມານີ້ ແຕ່ວ່າພີ່ນ້ອງຂອງເຂົາໃນຕະກູນຂອງເຂົາມາເຫັນປຶບ ປຶບຂຶ້ນມາໃນຄວາມຈຳຂອງເຈົ້າຂອງທັນທີເລີຍ. ຫາຍບໍ່ລະບາດນີ້? ໄຖ່ແປວ່າຈັ່ງໃດບາດນີ້? ມັນບໍ່ແມ່ນເລີຍນະ. ນັ້ນແຫຼະ ມັນກໍເລີຍລົບອອກພວກນີ້ ໝາຍເຖິງບໍ່ນຳມາໃສ່ໃຈ ແລະ ຫຼາຍຢ່າງແມ້ ບາງຄັ້ງບາງຄາວກໍວ່າເປັນຜູ້ມີເມດຕາ ຄັນໄປດົນບັນດານນ້ຳໃຫ້ນ້ຳຖ້ວມ ເຂົາຕາຍເຖິງ 500 ຢູ່ກັນຈັ່ງຊີ້ກໍມີນະ. ພວກນີ້ຊິຮູ້ ພວກນັ້ນ ຮູ້ຈັກວ່າລະ? ຮູ້ ຮູ້ ຊິຮູ້. ເຂົາວ່າມີເມດຕາ ກໍຍັງໄປດົນບັນດານນ້ຳຖ້ວມເຂົາຕາຍຢູ່ນະ ແມ່ນບໍ່ລະ? ນັ້ນແຫຼະ ເຮົາຈຶ່ງມາໃສ່ໃຈຕາມຄວາມເປັນຈິງຢ່າງດຽວ ຈຶ່ງຮຽກວ່າທຳມະ. ທຳມະຄືຄວາມຈິງຂອງທຸກຊີວິດສັບພະສັດ. ຜູ້ໃດນຳເຂົ້າໄປກະທຳຕາມ ກໍເປັນຜົນແກ່ຜູ້ນັ້ນ, ບໍ່ໄດ້ເປັນຜົນແກ່ຜູ້ສອນ, ບໍ່ໄດ້ເປັນຜົນແກ່ຜູ້ເພິ່ນນຳອອກມາສອນ, ກໍໄດ້ຄວາມຈິງກັບຜູ້ນັ້ນ. ວ່າມັນກວ້າງຂວາງແດ່, ຢ່າຜູກຂາດແຕ່ອັນດຽວ. ຢ່າເພິ່ງຢືນຢັນ, ຢ່າເພິ່ງຕັດສິນ. ຈະວ່າເຊື່ອກໍໄມ່ໃຊ່, ໄມ່ເຊື່ອກໍໄມ່ໃຊ່, ຢູ່ລະຫວ່າງກາງໆ ແລ້ວລົງມືພິສູດ. ອັນອື່ນໆບໍ່ຈຳເປັນຕ້ອງພິສູດ, ເພາະຂໍຮ້ອງອ້ອນວອນແລ້ວກໍບໍ່ໄດ້, ມີແຕ່ໄປເຮັດເອົາ. ທຳພິທີຖວາຍຂອງ, ທຳພິທີບວງສວງ, ຫຼາຍໆຢ່າງທີ່ໄປສະເດາະເຄາະສະແດະແຄະອີ່ຫຍັງກໍແລ້ວແຕ່ເຖີ. ທາງພາມເຂົາກໍພາໄປສະເດາະເຄາະ, ແລ້ວກໍມີຄຳເວົ້າຄຳຈາຫຼາຍໆຢ່າງ. ແລ້ວກະທຸກຄືເກົ່ານັ້ນແຫຼະ ຖ້າເປັນທຸກລະ. ຖ້າເລື່ອງລາວຕ່າງໆ ມັນຝັງໄວ້ໃນຄວາມຮູ້ສຶກນຶກຄິດຢູ່ແລ້ວນະ. ປິດສຽງໄວ້ແມ່ນ ຄົນເກົ່ານີ້ຫວາ ຮຽກຮ້ອງຄວາມສົນໃຈຕິ ມັນປິງແປງອີ່ຫຍັງ ອີປຸກປິກບໍ ດ່າກວ່າເກົ່າເດ້. ຈັ່ງວ່າພິສູດຕາມຄວາມຈິງ. ຄຳວ່າທຳມະຈຶ່ງແປວ່າຄວາມຈິງຂອງສິ່ງທັງຫຼາຍທັງປວງ, ຄວາມຈິງຂອງສັດທັງຫຼາຍ ເກີດແກ່ເຈັບຕາຍສະເໝີກັນ. ຄວາມຈິງຂອງສັດທັງຫຼາຍທີ່ຖ້ານຳຂໍ້ວັດປະຕິບັດໃນການຮັກສາສິນຫ້າ ກໍໄດ້ຮັບຄວາມສະຫງົບເຢັນເໝືອນກັນ, ບໍ່ໄດ້ກ່ຽວກັບສາສະໜາອີກ. ນີ້ ເຖິງວ່າ ແຕ່ວ່າຄົນສອນນີ້ ໄດ້ສະແດງອັດຕະລັກສະນະຕົວຕົນມາວ່າ ເຂົາວ່າໝູ່ພິກສຸສົງແລ້ວ ເລີຍເອີ້ນວ່າເປັນຕົວແທນຂອງທຳມະ. ບອກລັກສະນະຕົວຕົນນີ້ ສາສະໜານີ້ແຕ່ງຕົວແບບນີ້, ສາສະໜານີ້ແຕ່ງຕົວແບບນີ້, ສາສະໜານີ້ແຕ່ງຕົວແບບນີ້. ມັນກໍເລີຍເປັນແຍກແຍະ ກໍເພື່ອວ່າກະຊິໃຫ້ເຫັນຄວາມແຕກຕ່າງນັ້ນແຫຼະ ອັນນັ້ນເລີຍ. ແຕ່ວ່າບໍ່ໄດ້ຖືໃນອັດຕາຕົວຕົນ. ໝູ່ເຫຼົ່າພິກສຸສົງຜູ້ເພິ່ນເຂົ້າສູ່ອະລິຍະຊົນແລ້ວເດ້. ເຮົາບໍ່ທັນໄດ້ວ່າພະເດ້. ບວດເຂົ້າມາປຶບ ກໍບໍ່ທັນໄດ້ວ່າພະ ເພາະຄວາມໝາຍຂອງຄຳວ່າພະມັນເລິກເຊິ່ງກວ່ານັ້ນ. ອັນນີ້ເປັນແຄ່ວ່າລັກສະນະຂອງບຸກຄົນທີ່ເຂົາສົມມຸດວ່າພະຊື່ໆເດ້. ພະຈິງໆມັນພິສູດກັນຍາກເນາະ. ມຶງຮູ້ຈັກວ່າຜູ້ໃດເປັນພະໂສດາບັນຢູ່ບໍ່? ແທັກຊີມຶງ ຜູ້ໃດເປັນອະລະຫັນ ມຶງຮູ້ຈັກຢູ່ບໍ່? ແນ່ ໄປຈັ່ງຊັ້ນແລ້ວ. ບາດນີ້ຄາລະວາດເປັນໂສດາບັນມີບໍ່? ມີ. ແມ່ນບໍ່ລະ? ເປັນສະກິທາຄາກໍມີ ອະນາຄາກໍມີ ແຕ່ວ່າເປັນອະລະຫັນມັນຕາຍມື້ນັ້ນເນາະ. ນັ້ນແຫຼະ ຄົນທີ່ມີຄອບຄົວຢູ່ເປັນໂສດາ ສະກິທາຄາກໍໄດ້ຄືກັນ ແລະ ຈຶ່ງບອກວ່າມັນເປັນຂອງທີ່ເບິ່ງໄດ້ຍາກຢູ່ແນວມື້ນີ້. ຖືວ່າເຮົາເອົາສະເພາະຄວາມຈິງມາຄຸຍກັນໂລດ. ບໍ່ຕ້ອງໄປແບ່ງແຍກວ່າຊິກະທົບກະເທືອນສາສະໜາ. ຕອນນີ້ເຮົາເວົ້າເລື່ອງທຳມະ, ເຮົາບໍ່ໄດ້ເວົ້າເລື່ອງສາສະໜານັ້ນດີ ສາສະໜານີ້ເລວ. ບໍ່ມີດີ ບໍ່ມີເລວ, ເພາະຕ່າງຄົນຕ່າງບໍ່ທັນໄດ້ເຂົ້າເຖິງຄວາມຈິງ. ເຮົາເວົ້າທຳມະ, ສະແດງທຳມະ, ບໍ່ໄດ້ວ່າສາສະໜາໃດດີຫຼືເລວ. ບາດນີ້ຖ້າຊິເວົ້າເລື່ອງສາສະໜາ ວ່າພຸດກໍແຕ່ງແກ້ເສຍເຄາະສະເດາະເຂັນ, ແຕ່ວ່າໃນນາມບັດປະຊາຊົນວ່າສາສະໜາພຸດ. ກໍອັນດຽວກັນນັ້ນແຫຼະ ກັບພວກທີ່ວ່າຂໍໃຫ້ເທບພະເຈົ້າຊ່ອຍ, ໃຫ້ເທວະດາຊ່ອຍ, ລອຍບາບລອຍແພອີ່ຫຍັງເຂົາລະເນາະ, ເຮົາກໍເວົ້າບໍ່ເປັນ. ໄປແຕ່ງແກ້ ໄປແຕ່ງກະທົງໜ້າງົວໜ້າຄວາຍ, ກະທົງຫ້າຊັ້ນ ເຈັດຊັ້ນ ເກົ້າຊັ້ນ 12 ຊັ້ນ ຫຼືຄຳວ່າຍັງໄປຂໍຮ້ອງອ້ອນວອນໃຫ້ພະຍານາກດົນບັນດານນັ້ນນີ້ ຫຼືຮັກສາ, ໄປຂໍຮ້ອງອ້ອນວອນດ້ວຍການແຕ່ງຂອງຕ່າງໆ ເພື່ອຊິແລກໃຫ້ພະຍາຄຸດບໍ? ໂອ້ຍ ພະຍາໂຄດແມ່ງຫຍັງແດ່ລະ ມັນບໍ່ມີ ກໍຍັງວ່າຢູ່ເນາະ. ເວດສຸວອກສຸວັນໝູ່ນີ້ ມັນມີຢູ່ໃນຊື່ຂອງເຂົາໃນສາສະໜານັ້ນ ແມ່ນບໍ່ລະ? ມັນມີຢູ່ຕາມຄວາມເປັນຈິງຂອງຄົນກະທຳຄຸນງາມຄວາມດີຕາມລະດັບຂອງມັນ, ມັນຈຶ່ງເປັນຜົນວ່າໄປມີຢູ່. ແຕ່ວ່າໄປເນັ້ນເອົາຊື່ບຸກຄົນມານະ, ພະອິນຈັ່ງຊີ້ ມັນຊິດົນບັນດານຫຍັງໃຜໄດ້? ທີ່ຈິງເຂົາກໍມີຢູ່ຂອງເຂົາ ເຂົາມີໄດ້ ເຂົາເປັນໄດ້ ເພາະວ່າເຂົາທຳຄຸນງາມຄວາມດີ. ແຕ່ວ່າພວກທີ່ວ່າຍັງຂໍຮ້ອງອ້ອນວອນ ບໍ່ໄດ້ແມ່ນພຸດ ຄືບໍ່ທັນໄດ້ຮູ້ ບໍ່ທັນໄດ້ຕື່ນຈາກຄວາມຫຼັບໄຫຼ ບໍ່ຮູ້ຫຍັງ ບໍ່ຮູ້ທຳ. ຖ້າຮູ້ທຳແລ້ວຈຶ່ງຮຽກວ່າພຸດ ຈຶ່ງວ່າຮູ້ນະ ບໍ່ຮູ້ຄວາມຈິງ ນັ້ນແຫຼະ. ຖ້າເວົ້າວ່າທຳ ທຳ ທຳ ກໍເລີຍ ຄືວ່າລະ ຖ້າຜູ້ໃດໃສ່ໃຈໃຄ່ຄວນໃນຕົນເອງ ມັນກໍເຂົ້າໃຈຄຳວ່າທຳມະ ເຂົ້າໃຈຄຳວ່າພຸດທະ. ພຸດທະແປວ່າຮູ້ຕາມຄວາມເປັນຈິງເດ້ ຮູ້ຕື່ນເບີກບານຕາມຄວາມເປັນຈິງເດ້ ອັນນີ້ຈຶ່ງຮຽກວ່າພຸດທະ. ທີ່ຈິງແລ້ວບໍ່ໄດ້ແບ່ງແຍກສາສະໜາ ເກີດມາແກ່ເໝືອນກັນເນາະ ແມ້ກະທັ່ງສັດເດຍລະສານ ນີ້ທຳມະ ເວົ້າທຳມະເດີບາດນີ້ເດີ ເວົ້າເລື່ອງທັງເບິດເລີຍນີ້ ສັດທັງຫຼາຍທົ່ວໂລກະທາດທັງເບິດນີ້ ບໍ່ວ່າຈະເປັນມະນຸດ ແລະ ອະມະນຸດ ນີ້ແຍກອອກມາໃຫ້ເຫັນ ເກີດແກ່ເໝືອນກັນ ຫິວຮ້ອນໜາວເໝືອນກັນ ປ່ວຍເໝືອນກັນ ພັດພາກຈາກສິ່ງທີ່ຮັກເໝືອນກັນ ບຸກຄົນອັນເປັນທີ່ຮັກໄດ້ພລັດພາກ ຫຼື ຕາຍຈາກ ຮ້ອງໄຫ້ເສຍໃຈຄິດເຖິງເໝືອນກັນ ແມ້ກະທັ່ງສັດເດຍລະສານ ແຍກຄວາຍກັບລູກມັນອອກດູ ໄຫ້ນຳກັນ ແມ່ນບໍ່? ຫຼືເອົາລູກມັນໄປຂ້າ ມັນກໍນ້ຳຕາໄຫຼໄຫ້ເໝືອນກັນ ຊິໄປວ່າພາສາຫຍັງກັບຄົນ ກັບສັດມະນຸດ ແມ່ນບໍ່ລະ? ເໝືອນກັນບໍ່ລະ? ນີ້ຄືທຳມະ ນີ້ຄືຄວາມຈິງ. ໝາມັນກໍຍັງໄຫ້ນຳລູກມັນເດ້ເນາະ ນັ້ນແຫຼ້ວ ງົວ ຄວາຍ ມັນກໍໄຫ້ນຳຄືກັນ ແຕ່ເຮັດບຸກຄົນທີ່ຮັກຂອງມັນ. ນີ້ແຫຼະ ພຸດທະເຈົ້າເພິ່ນໃຊ້ນາມດຽວກັນ ບັນຍັດດຽວກັນວ່າສັດ ຜູ້ທີ່ຍັງຂ້ອງຢູ່ ຄຳວ່າສັດ ຂ້ອງຢູ່ໃນຄວາມຍິນດີພໍໃຈນັ້ນແຫຼະ ຈັ່ງຊັ້ນ. ແຕ່ວ່າອັນນີ້ຕ້ອງແປລະອຽດເລິກເຊິ່ງໄປອີກເດ້ບາດນີ້ເນາະ. ຖ້າຄົນໄດ້ຟັງເລື້ອຍໆກໍຊິເຂົ້າໃຈ. ຄວາມພໍໃຈໃນຄວາມເປັນຢູ່ ຄວາມພໍໃຈໃນອາຫານ ຄວາມພໍໃຈໃນຮ່າງກາຍເຈົ້າຂອງ ວ່າເຈົ້າຂອງສວຍງາມ ວ່າເຈົ້າຂອງໜຸ່ມແໜ້ນ ວ່າເຈົ້າຂອງຊິບໍ່ຕາຍ ຄວາມພໍໃຈນີ້ກໍເອີ້ນວ່າພໍໃຈ ຫຼືວ່າຂ້ອງຢູ່ໃນຄວາມຍິນດີພໍໃຈ. ຄວາມບໍ່ຍິນດີພໍໃຈກໍຄືຫຍັງ? ພັດພາກຈາກກັນ ບໍ່ຍິນດີ ບໍ່ພໍໃຈ ແມ່ນບໍ່? ຈັ່ງຊັ້ນແຫຼະ. ນີ້ແຫຼະ ທຳມະຈຶ່ງເປັນຂອງທຸກຊີວິດສັບພະສັດ ທັງເບິດ ທັງມະນຸດ ແລະ ອະມະນຸດ. ບັດນີ້ເອົາແຕ່ຕາເຮົາເຫັນນີ້ ມະນຸດກໍຄືຄົນໝູ່ນີ້ແຫຼະ ເບິດທົ່ວໂລກເລີຍນີ້. ອະມະນຸດກໍສັດເດຍລະສານຕ່າງໆທີ່ເຮົາເຫັນ. ຕ່າງປະເທດກໍມີໝາຢູ່ເດ້ເນາະ. ສາສະໜາອື່ນມີໝາບໍ່? ຖ້າເວົ້າເລື່ອງສາສະໜາກໍມີຄືກັນເນາະ. ມີໝາ ມີງົວ ມີຄວາຍ ມີຊ້າງ ມ້າ ໝູ ເປັດ ໄກ່ຄືກັນ ມີປາຄືກັນເນາະ. ນັ້ນແຫຼະ ບັດນີ້ສິ່ງທີ່ຕາເຮົາເຫັນນີ້ ເອີ້ນວ່າທັງມະນຸດ ແລະ ອະມະນຸດ. ອີກອັນຕາເຮົາບໍ່ເຫັນເດ້ບັດນີ້ ພວກໂອປາຕິກະທັງຫຼາຍ ນັ້ນກໍສັດຄືກັນເດ້. ພວກນີ້ເຮົາເຂົ້າໃຈຄຳວ່າໂອປາຕິກະ ເຮົາບໍ່ເຂົ້າໃຈປານໃດ ວ່າເທວະດາ ຫຼື ພະເຈົ້າ ພະພົມ ຈັກບໍ່ລະ? ທີ່ຈິງສິ່ງເຫຼົ່ານີ້ມັນເກີດຂຶ້ນມານານແລ້ວ ກ່ອນທີ່ພຸດທະເຈົ້າຊິເກີດຂຶ້ນພ້ອມ. ພວກຖືເອົາ ຕະກີ້ເຂົາວ່າພະພົມເປັນຜູ້ສ້າງໂລກ ແມ່ນບໍ່ລະ? ຜູ້ໃດເກີດມາກໍລ້ວນແລ້ວແຕ່ເກີດຈາກຂີ້ໄຄຂອງພົມ. ພົມນີ້ເປັນຜູ້ດົນບັນດານ. ແລະ ຄວາມເຊື່ອມັນມີມາແຕ່ພຸ້ນແລ້ວ ກ່ອນພະພຸດທະເຈົ້າໂຄດົມເຮົາຊິຕັດສະຮູ້ນີ້ແຫຼະ ມີມາກ່ອນໜ້ານັ້ນແລ້ວ. ແລະ ສະໄໝທີ່ເພິ່ນສະເຫວີຍຊາດເປັນພະໂພທິສັດ ເພິ່ນກໍຮູ້ຄວາມຈິງມາພໍແຮງແລ້ວ ເພິ່ນຈຶ່ງພະຍາຍາມດຶງຄົນອອກມາຈາກຄວາມເຊື່ອອັນຜິດໆ ອັນທີ່ບໍ່ເປັນຕາມຄວາມຈິງນັ້ນ. ເພິ່ນກໍເລີຍເວົ້າເລື່ອງວ່າ ຕະກີ້ຄົນຖືພົມ ຜູ້ໃດຊິແຕ່ງໂຕຊຸດຂາວ ເລີຍເອີ້ນວ່າພວກພາມ ຍ່ວມບູຊາພົມ. ລັດທິພາມເລີຍມີອຳນາດ ມີອິດທິພົນເໜືອຄົນທຳມະດາ. ຕ້ອງຮຽນຈົບໄຕຣເພດ ແລ້ວກໍຕ້ອງເອົາຕະກູນສະເໝີກັນ ເອີ້ນວ່າພາມບໍລິສຸດເຈັດຊົ່ວໂຄດ ວ່າເດ້. ບໍລິສຸດເຈັດຊົ່ວໂຄດນີ້ ເພາະວ່າມັນມາຈາກພົມແນ່ ຊິໄປເອົາຜູ້ອື່ນອີກບໍ່ໄດ້ເດ້ບາດນີ້ເນາະ. ນັ້ນແຫຼະ ກໍເລີຍມີການຖືມາແຕ່ພຸ້ນ ກ່ອນພະພຸດທະສາສະໜາຊິເກີດຂຶ້ນ. ຊິເວົ້າຕາມບັນທຶກມາແລ້ວ ລັດທິ ຫຼື ຄວາມເຊື່ອທາງພາມມີມາກ່ອນ. ບໍ່ວ່າຊິກະທຳພິທີໃດ ດຽວນີ້ພວກພາມກໍຍັງມາພິທີແຊກຊ້ອນກັນໃນພຸດ ແມ່ນບໍ່ລະ? ຊິໄປວ່າຫຍັງ? ໃນອັນອື່ນໆນະ. ແລ້ວຈັ່ງວ່າມັນມີມາກ່ອນພຸ້ນແລ້ວ ຄົນເຮົາບໍ່ທັນໄດ້ຮູ້ຄວາມຈິງ ກໍເລີຍໄປຖືເອົາສິ່ງນີ້ມາເປັນເຄື່ອງປົກປ້ອງຄຸ້ມຄອງຕົນເອງ ເຂົ້າໃຈບໍ່ນີ້? ບໍ່ຮູ້ຄວາມຈິງວ່າ ການກະທຳທັງຫຼາຍທັງປວງ ລ້ວນແລ້ວແຕ່ເກີດຂຶ້ນຈາກເຮົາກະທຳເອງ ແລ້ວເຮົາກໍຕ້ອງເປັນຜູ້ຮັບຜົນເອງ. ແຕ່ວ່າເຮົາໄປເຂົ້າໃຈວ່າ ມີເທບພົມເທວະດາດົນບັນດານ ໃຫ້ເຮົາທຸກ ໃຫ້ເຮົາຍາກ ໃຫ້ເຮົາບາດເຈັບເສຍຫາຍ ໃຫ້ປ່ວຍ ໃຫ້ຕາຍ. ບາດນີ້ຄົນພວກພາມເຫຼົ່ານີ້ກໍເລີຍແຕ່ງພິທີກຳຕ່າງໆມາ ເພື່ອຊິໃຫ້ພົມມາດູແລ ມາປົກປັກຮັກສາ. ຄົນທັງຫຼາຍເຫຼົ່ານີ້ກໍເລີຍຕ້ອງໄປອາໄສພວກພາມທຳພິທີກຳໃຫ້. ບໍ່ວ່າຊິເປັນເສຍເຄາະກະທົງໜ້າງົວໜ້າຄວາຍ ກໍລ້ວນແລ້ວແຕ່ເປັນພິທີຂອງພາມ. ຄົນທີ່ບໍ່ຮູ້ຄວາມຈິງກໍເຊື່ອເຂົາເດ້ ແມ່ນບໍ່ລະ? ກະທົງເທົ່ານັ້ນຊັ້ນ ກະທົງເທົ່ານີ້ຊັ້ນ ຫຼືຕ້ອງໄປຕາມທຳພິທີ. ບາງພວກກໍອ້າງວ່າເຈົ້າຂອງຕິດຕໍ່ຜີໄດ້ເນາະ. ຈັ່ງລະ ເວົ້າທີ່ມາຂອງພາມມັນຫຍັງ ຄືຈັ່ງມັນກ່ຽວຂ້ອງກັບພຸດ ທີ່ຈິງບໍ່ກ່ຽວກັນເລີຍ ແຕ່ວ່າມັນກໍແຊກຊ້ອນເນາະ. ບໍ່ແຊກຊ້ອນເດ້ ເໝືອນກັນກັບຄຳວ່າເຂົ້ານາກ ບວດນາກ ນີ້ ທີ່ຈິງບໍ່ມີເດ້ ໃນພຸດທະສາສະໜານັ້ນນະ. ກໍຊິເວົ້າຕາມຕຳລາກໍວ່າ ນາກມັນໄປແປງໂຕເປັນຄົນມາ ມັນກໍມີລິດມີເດດຢູ່ ແປງໂຕເປັນຄົນມາ. ສົງອົງນັ້ນເພິ່ນບໍ່ທັນໄດ້ບັນລຸຫຍັງ ແຕ່ກີ້ບວດງ່າຍໆ ບວດໃຫ້ກັນເອງເລີຍກໍໄດ້ ແຕ່ວ່ານາກໄປແປງເປັນຄົນມາກໍມາບວດ ບວດແລ້ວກໍມາ ພໍດີພະອົງນັ້ນກໍພາມາວັດເຊຕະວັນນັ້ນແຫຼະ. ນາກນັ້ນມັນນອນຫຼັບ ມັນເຜີສະຕິເດ້ບາດນີ້ ມັນຈັກບໍ່ເຜີສະຕິ ມັນກໍກັບຄືນໄປອັນເກົ່າຕົວະ. ຄືເຮົາເຜີສະຕິອອກຈາກຮູດັງເຮົານີ້ແຫຼະ ອອກຈາກລົມຫາຍໃຈກັບອຸນາໂລມເຮົານີ້ແຫຼະ. ເຮົາກໍກັບໄປຄືນຫາອັນເກົ່າເດ້. ອັນຫຍັງເອົາ? ຢາກໄດ້ ຢາກດີ ຢາກມີ ຢາກເປັນ ຄິດຮອດຜູ້ນັ້ນ ຄິດຮອດຜູ້ນີ້ເນາະ. ແຕ່ວ່ານາກມັນເຜີສະຕິຄືນໄປແລ້ວ ມັນກໍໄປເປັນງູເຕັມຫ້ອງຢູ່ ນັ້ນແຫຼະ ມັນເຜີສະຕິ. ນາກມັນຊິ ຖ້າມັນຍັງມີສະຕິນີ້ຢູ່ນັ້ນ ມັນກໍຊິເຮັດເປັນຄືຄົນໄວ້. ເພາະວ່າ ພິກສຸອົງນັ້ນກັບຄືນມາວ່າຊິມາເອີ້ນນາກຕົວນີ້ແຫຼະ ວ່າເຂົ້າໃຈວ່າເປັນພິກສຸຄືກັນ ວ່າ ໂອ້ ພຸດທະເຈົ້າສະເດັດລົງມາແລ້ວ ມາຊິພາໄປກາບ. ມັນເດີນທາງໄກ ມັນເມື່ອຍເນາະ ມັນເລີຍນອນຫຼັບ ເຜີສະຕິແລ້ວ ເຫັນບໍ່ນະ? ແລ້ວກໍກາຍເປັນງູບັກໃຫຍ່ຄືເກົ່າ ເຕັມຫ້ອງຢູ່. ຕົກໃຈລຶ້ງພຶດໄປ ສຽງເອະອະໂວຍວາຍນັ້ນນີ້. ໂອ້ ເຂົາຫາປາອີ່ຫຍັງກັນນັ້ນນະ ເລີຍພານາກອັນນີ້ມາຫາພະພຸດທະເຈົ້າ. ນັ້ນແຫຼະ ພໍແຕ່ມັນໄດ້ສະຕິຟື້ນຂຶ້ນມາປຶບ ມັນກໍແປງເປັນຄົນ ແປງເປັນອັນແບບພິກສຸປອມລະ ເຂົ້າໃຈບໍ່ລະ? ຄືເກົ່າ. ແຕ່ວ່າເມື່ອເຂົ້າເຖິງພຸດທະເຈົ້າແລ້ວ ກໍກາຍເປັນຄົນທຳມະດາ ເຂົ້າໃຈບໍ່ລະ? ຄືຊາວບ້ານໃສ່ຊຸດທຳມະດານີ້ແຫຼະ. ເພິ່ນກໍເລີຍບອກ ເຈົ້າຢູ່ໃນພົບພູມຂອງເດຍລະສານ ບໍ່ອາດສາມາດທີ່ຊິບັນລຸທຳໄດ້ ເຈົ້າບວດບໍ່ໄດ້ດອກ. ບໍ່ແມ່ນວິໄສທີ່ສັດເດຍລະສານເຫຼົ່ານີ້ຊິບັນລຸແບບນີ້ໄດ້ ເພິ່ນກໍສອນໄປ. ແລະ ທີນີ້ໃຫ້ເຈົ້າໄປຖືສິນ ອຸໂບສົດສິນເດີ ຕັ້ງໃຈທຳຄຸນງາມຄວາມດີ ຖືສິນຫ້າເປັນປົກກະຕິ ຖືສິນແປດຕາມວັນພະກໍຖືໄປ ຈັກບໍ່ລະ? ແລ້ວເຈົ້າອະທິຖານວ່າ ຂໍໃຫ້ໄດ້ເກີດມະນຸດ ໃຫ້ເຈົ້າໄດ້ພົບພຸດທະສາສະໜາເດີ. ກໍເກີດຄວາມເຂົ້າໃຈຢູ່ແຫຼະ ແຕ່ວ່າກໍເສຍໃຈ ຈັກບໍ່? ພໍແຕ່ເສຍໃຈແລ້ວກໍຫາຍອອກໄປຈາກທີ່ນັ້ນທັນທີເລີຍ ບໍ່ມີຫຍັງແຕ່ງຕໍ່ອີກ ບໍ່ໄດ້ມີວ່າ ຕໍ່ໄປນີ້ຜູ້ໃດຊິບວດ ໃຫ້ໃຊ້ຊື່ວ່າເຂົ້ານາກເດີ ບໍ່ມີ. ເຂົ້າໃຈບໍ່ລະ? ພວກເຮົາຫັ້ນຄິດວ່າເຂົ້ານາກ ເຂົ້ານາກ ແຕ່ສິນນາກໃນຄວາມໝາຍຂອງພະພຸດທະເຈົ້າ ຄືຜູ້ປະພຶດໃນຄວາມປະເສີດ ຜູ້ຖືສິນແປດ ເຂົ້າໃຈບໍ່ລະ? ນາກໃນຄວາມໝາຍ ນາຄະແປວ່າຜູ້ປະເສີດ ບໍ່ແມ່ນນາກມີລິດແບບງູ ບໍ່ໄດ້ມີ ບໍ່ໄດ້ກ່ຽວກັນ. ແຕ່ເຮັດຈັ່ງໃດມັນອັນເຊື່ອສືບຕໍ່ກັນມາແລ້ວວ່າ ຜູ້ໃດຊິບວດໃຫ້ເຂົ້ານາກ ນາກຂໍໄວ້ ພໍໄດ້ເປັນບຸນກຸສົນ ພໍໄດ້ຝາກຊື່ໄວ້ໃນສາສະໜາ ບໍ່ແມ່ນ ເຂົ້າໃຈບໍ່ລະ? ແມ້ກະທັ່ງເລື່ອງນາກໜ້າໂບດ ນາກໜ້າໂບດ ບັນໄດນາກໜ້າໂບດ ໝູ່ນີ້ກໍບໍ່ໄດ້ກ່ຽວກັນກັບເລື່ອງນາກໂຕນີ້. ນາກໜ້າໂບດ ພຸ້ນ ມື້ນັ້ນພະພຸດທະເຈົ້າສະເດັດລົງຈາກດາວະດຶງ ພວກເທບ ພວກພົມເທວະດາທັງຫຼາຍນັ້ນ ບັນໄດເງິນ ບັນໄດທອງ ແລະ ບັນໄດແກ້ວ ລົງມາ ພໍແຕ່ມາແຕະພື້ນດິນແລ້ວ ນາກເລີຍມາເຮັດເປັນບັນໄດ ບັນໄດພື້ນດິນນີ້ລະ ຈັກບໍ່ລະ? ຕອນທີ່ພຸດທະເຈົ້າສະເດັດລົງເມືອງສັກກະສະນະຄອນ ເຮັດເປັນດິນນັ້ນນະ ເປັນໂຕນາກເອງລະ ເຮັດເປັນບັນໄດນາກລົງມາ ຄົນກໍເລີຍນິຍົມເອົາມາສ້າງໄວ້ໜ້າໂບດ ເຂົ້າໃຈບໍ່ລະນີ້? ນີ້ມັນບໍ່ໄດ້ກ່ຽວກັນກັບວ່ານາກຂໍບວດ ແຕ່ວ່າຜູ້ໃດຊິບວດໃຫ້ມາເຂົ້ານາກ. ບາດນີ້ເຮົາມັນເລີຍເຖີດມາແລ້ວ ມັນເຂົ້າໃຈກັນງ່າຍ ມາເຂົ້ານາກເດີເນາະ. ບໍ່ແມ່ນເຂົ້ານາກ ກໍຊິເວົ້ານາກ ມາປະພຶດພົມມະຈັນ ໃຫ້ຕຽມຕົວເປັນຜູ້ປະເສີດ ກໍຊິເວົ້າວ່ານາກ ຄືມາໃສ່ຊຸດຂາວ ມາຖືສິນແປດ ນາກຂອງພຸດທະເຈົ້ານັ້ນນະ ຈັກວ່າລະນີ້ ມີຄວາມໝາຍໃນພຸດທະສາສະໜາແປວ່າຈັ່ງຊີ້ ເປັນແບບນີ້. ບໍ່ແມ່ນນາກຝາກຊື່ໄວ້ ຈັກວ່າລະ ນະ ໃຫ້ມາໃສ່ຊຸດຂາວ ໃຫ້ມາຖືສິນແປດ ອຸໂບສົດສິນ ກໍວ່າໄປ ນີ້ຕ່າງຫາກ ເຮົາຈຶ່ງກ່າວເພິ່ນວ່າເປັນນາຄະ ຄືຜູ້ປະພຶດທຳອັນປະເສີດ ຖືສິນແປດ ນີ້ບໍ່ແມ່ນຖືວ່ານາກນັ້ນຂໍວ່າຜູ້ໃດຊິບວດ ໃຫ້ບວດນາກກ່ອນເດີ ເພາະໄດ້ສົ່ງບຸນກຸສົນໃຫ້ນາກໂຕນັ້ນ ບໍ່ແມ່ນ. ນາກເຖິງລະດູໂດຍບາບກຳແລ້ວ ມັນຊິມີລິດບໍ່ມີລິດກໍຊ່າງນະ ເຖິງລະດູເດືອນຫົກ ແປງເປັນງູຄືເກົ່າ ແລ້ວກໍປະສົມພັນກັນ ເສບກາມກັນ ໃນໄລຍະ 1 ເດືອນ ເປັນງູທຳມະດາ ກ່ຽວກັນຢູ່ຫັ້ນແຫຼະ ແມ່ນບໍ່ລະ? ນີ້ເປັນກຳຂອງເຂົາອັນໜຶ່ງ ເຖິງລະດູນີ້ຕ້ອງ ມຶງຊິມີລິດເທົ່າໃດກໍຊ່າງ ມາເສບກາມກັນຄືເກົ່າ ປະສົມພັນກັນ ນັ້ນແຫຼ້ວ. ສົມມຸດວ່າ ພິກສຸນາກປອມຕົວນີ້ມາບວດນີ້ ເຖິງລະດູຕ້ອງລົງ ຕ້ອງໄປເປັນຄືເກົ່າເດ້ ມັນຄວນບໍ່ລະ? ມັນບໍ່ອາດສາມາດ ນີ້ຄືສິ່ງທີ່ເໜືອ ນັດຖິກຳມັງສະມັງພະລັງ ແຮງໃດຈະສະເໝີດ້ວຍແຮງກຳໄມ່ມີ ອະກຸສົນລະກຳຕົວນີ້ບີບໃຫ້ມາເປັນຄືເກົ່າ. ຄືວ່າມັນເຖິງລະດູຕົວນັ້ນປຶບນີ້ ລະດູເຂົ້າໜ້າຝົນນີ້ເນາະ ຢູ່ດີໆ ກຳລັງສົມມຸດວ່າສະແດງທຳຢູ່ດີ ເປັນງູເลื้ອຍລົງໄປ ຄົນບໍ່ແຕກຕື່ນວ່າຊັ້ນ ແມ່ນບໍ່ລະ? ຈັ່ງຊັ້ນຕົວະ. ນັ້ນແຫຼະ ນີ້ຄືຄວາມເປັນມາ ເວົ້າໃຫ້ຟັງ ເຊື່ອບໍ່ເຊື່ອກໍຊ່າງເດ້ ບໍ່ແມ່ນກູເນາະ ກູບໍ່ມີ ເວົ້າໃຫ້ຟັງເດີ ຕຳລາເຫຼັ້ມໄຫນ ຈັກໜ່ອຍພວກນັ້ນມັນຈະເອົາມາຖາມ ພວກແບກຕຳລາ ຕຳລາເຫຼັ້ມໄຫນ ວ່າອີກລະ ເຫຼັ້ມໃດກໍຊ່າງແມ່ງ ເປັນຫຍັງ ກູຈັກກໍແລ້ວກັນເນາະ ເຮົາຕ້ອງດ່າມັນໄວ້ກ່ອນ ດຽວມັນຊິດ່າເຮົາ ດຽວມັນຊິໄປຄົ້ນຫາຕຳລາ ແລະ ອາຈານອີກ ຍາກນຳຕຳລາ ແລະ ອາຈານ ໂຄດພໍ່ໂຄດແມ່ ມັນຈະແບກໄປເກີດໃໝ່ ນັ້ນແຫຼະ ຂອງບາງຢ່າງມັນມີໃນຕຳລາເນາະ ຕຳລາກໍຂຽນມາຈາກປະສົບການຂອງເພິ່ນເດ້ ນັ້ນນະ ໄປຍຶດອີ່ຫຍັງກັບປະສົບການເພິ່ນເນາະ ປະສົບການໂຕບໍ່ມີ ຄວາມຈິງຂອງຕົນເອງບໍ່ມີ ນັ້ນແຫຼະ ບອກວ່າ ບໍ່ແມ່ນວ່າເຮົາສຶກສາສະເພາະໜ້າດຽວເດ້ ເບິດເລີຍ ສາສະໜາອື່ນໆ ກໍລໍກະແຫຼ ເຮົາເກັບມາອ່ານເບິ່ງເບິດນັ້ນແຫຼະ ໂອ້ ບໍ່ແມ່ນ ຈັດເຂົ້າໄປກອງດຽວກັນ ໝວດດຽວກັນ ປະເພດດຽວກັນ ປະເພດລໍໃຫ້ຜູ້ອື່ນທຳໃຫ້ຕົວເອງມີຄວາມສຸກ ບໍ່ມີທາງ ສຸກ ແລະ ທຸກນັ້ນ ເຮົາເປັນຜູ້ແຕ່ງຂຶ້ນມາເອົາເອງ ບໍ່ມີຜູ້ໃດປຸງແຕ່ງໃຫ້ເຮົາໄດ້ ຕົວເຮົາເອງປຸງແຕ່ງ ນັ້ນແຫຼະ ຖ້າຈະພົ້ນກໍຕ້ອງປະຕິບັດຕາມທຳ ຕາມຄວາມເປັນຈິງ ເພິ່ນວາງໄວ້ແລ້ວ ບອກວ່າ ເພິ່ນເວົ້າເລື່ອງວ່າສາສະໜາ ສາສະໜາໃດກໍຊ່າງ ທີ່ໄມ່ມີອະລິຍະມັກມີອົງແປດ ຍ່ອມຫາຄວາມພົ້ນທຸກໄມ່ໄດ້ ຈາກການວຽນວ່າຍຕາຍເກີດ ເນີ້ຍ ຖ້າຕາບໃດທີ່ຍັງມີຜູ້ເຂົ້າໃຈຄຳວ່າມັກມີອົງແປດໄດ້ ການໄດ້ຍິນໄດ້ຟັງນີ້ສຳຄັນເດີ ສຸດຕະມະຍະປັນຍາ ການໄດ້ຍິນໄດ້ຟັງທຳໃຫ້ເກີດຄວາມເຫັນ ນັ້ນແຫຼະ ເຮົາໄດ້ຍິນໄດ້ຟັງແລ້ວ ເຮົາເກີດການຄິດປຽບທຽບ ແມ່ນບໍ່? ຄິດປຽບທຽບ ຈິງຫຼືບໍ່ຈິງກໍດີ ຈຶ່ງສຳຄັນມາກ ຄ ຄົນແຕ່ກີ້ເພາະວ່າບໍ່ໄດ້ຍິນໄດ້ຟັງຄວາມຈິງທີ່ພຸດທະເຈົ້າອອກມາສະແດງ. ສະໄໝແຕ່ກີ້ ພວກຊານສະມາບັດ ລິດອະພິນຍາຫ້ານີ້ ມີກ່ອນພະພຸດທະເຈົ້າອີກ ຈັກວ່າລະ. ລືສີແຕ່ກີ້ເຂົາກໍເກັ່ງ ເຂົາກໍເກັ່ງ ແຕ່ວ່າເຂົາເຂົ້າໄປຕິດໃນຄວາມສະຫງົບ. ຜູ້ເຂົ້າໄປຢູ່ໃນຊານສີ່ກໍມັກແບບນັ້ນ ບໍ່ຫຍຸ້ງສຸງສິງກັບໃຜ. ຜູ້ເຂົ້າໄປອະຮູບປະຊານກໍເໝືອນກັນ ມັກແບບນັ້ນ ບໍ່ຫຍຸ້ງສຸງສິງກັບໃຜ ບໍ່ອອກມາໃຊ້ປັນຍາ ເພາະວ່າມັນບໍ່ທັນໄດ້ມີຜູ້ເອົາຄວາມຈິງນຳອອກມາເວົ້າ. ເວົ້າເລື່ອງໃດ? ທຸກຢ່າງໄມ່ທ່ຽງ ໄມ່ຈີລັງຍັ່ງຍືນ ມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາ. ຖ້າຄົນທີ່ເຂົາເກັ່ງເລື່ອງເຂົ້າຊານສະມາບັດອີ່ຫຍັງເປັນແລ້ວນີ້ ຟັງຄຳນີ້ຄຳດຽວລະເບີດຕຶ້ມເລີຍ ຈັກວ່າບັນລຸເທົ່ານີ້ເລີຍ. ອາລາລະດາບົດ ອຸທະກະດາບົດ ເປັນອາຈານເຈົ້າຊາຍສິດທັດຖະສ່ຳຕົວະ ແມ່ນບໍ່ລະ? ແນ່ ເພິ່ນຕັດສະຮູ້ແລ້ວ ໂອ້ຍ ອາຈານເຮົາຍັງຍຶດຕິດສິ່ງນີ້ຢູ່ນັ້ນ ວ່າຊິມາເທດສະໜາເອົາ ເທວະດາບອກຕາຍແລ້ວຕົວະ ວ່າຊັ້ນ. ມະຫາເທວະດາບອກ ເພິ່ນກໍຮູ້ເອົາເອງໄດ້ຄືກັນ ເພິ່ນກໍລະລຶກໄປ ອ້າວ ພວກນັ້ນໄປເກີດຢູ່ໃນພົມຊັ້ນນັ້ນຊັ້ນນີ້ ອະຮູບປະພົມຊັ້ນນັ້ນຊັ້ນນີ້ ເບິດໂອກາດແນ່. ພະເຈົ້າກໍມີເຫາະເຫີນເດີນອາກາດໄດ້ຄືກັນ ບໍ່ໄດ້ວ່າແຕ່ສະໄໝພຸດທະເຈົ້າ ພຸ້ນ ສະໄໝເພິ່ນເກີດສະເຫວີຍຊາດເປັນໂພທິສັດໃນມະໂຫສົດບັນດິດກໍຊ່າງ ລືສີນີ ແມ່ນບໍ່? ກໍຄືນາງອຸບົນວັນນາດຽວນີ້ ຫຼື ກັນຫາຊາລີ ນີ້ເກີດນຳກັນນັ້ນແຫຼະ ນາງກັນຫານີ້ແຫຼະ. ລະລຶກຊາດຫົນຫຼັງໄດ້ 500 ຊາດ ລະລຶກຊາດໄປຂ້າງໜ້າກໍອີກໄດ້ 500 ຊາດ ສຸດຢູ່ແຄ່ນັ້ນ ນັ້ນແຫຼະ. ມີລິດອະພິນຍາເດ້ລະ ແນ່ ມີກ່ອນນັ້ນອີກ ມີກ່ອນເພິ່ນຊິຕັດສະຮູ້. ແມ້ກະທັ່ງຕົວພະພຸດທະເຈົ້າເຮົາເອງ ສະໄໝທີ່ພະໂພທິສັດ ກໍເປັນລືສີຕັ້ງຫຼາຍຊາດ ກໍເຫາະເຫີນເດີນອາກາດໄດ້ຕົວະ ລະລຶກຊາດໄດ້ຄືກັນ ແມ່ນບໍ່ລະ? ແນ່ ສຸເມທະດາບົດເປັນໃຜຊັ້ນ? ກໍຄືວ່າຫໍ່ມາຢູ່ເນາະ. ຈັ່ງຊັ້ນແລ້ວ ຄືນັ້ນ ເພາະວ່າເພິ່ນບໍ່ນ້ອມຈິດເພື່ອຊິຟັງທຳພະພຸດທະເຈົ້າທີບັງກອນຊື່ໆເດ້. ຖ້າເພິ່ນນ້ອມຈິດຟັງທຳ ເພິ່ນກໍບັນລຸແລ້ວ. ບໍ່ໄດ້ວ່າແຕ່ແຄ່ນີ້ ລຶກລົງໄປກວ່ານັ້ນອີກ ແມ້ກະທັ່ງສະເຫວີຍຊາດເປັນນາງສຸທິດາ ນາງສຸທິດາ ຫຼື ກຸລະທິດານີ້ແຫຼະ ສະໄໝເປັນນ້ອງພຸດທະເຈົ້າ ພະອັນຫຍັງລະ ລືມຊື່ອີກແລ້ວ. ນັ້ນແຫຼະ ຖ້າເພິ່ນນ້ອມຈິດຟັງທຳ ເພິ່ນສະໄໝເພິ່ນເປັນຜູ້ຍິງຢູ່ນັ້ນກໍຊ່າງ ຕັ້ງແຕ່ປາດຖະໜາຕົນແລກ ນັ້ນລະອົງປະຖົມ ອົງພຸດທະໂຄດົມກໍເລີຍ ພະຫຍັງ ປຸຣານະທີປັງກອນເນາະ ພະປຸຣານະທີປັງກອນ ນັ້ນແຫຼະ ຕົ້ນແລກທີ່ເພິ່ນປາດຖະໜາ ຈັກບໍ່ລະ? ເພິ່ນເປັນນ້ອງພະພຸດທະເຈົ້າສອງຕົວນັ້ນ ທັງຄົນລະແມ່ເດ້ ບໍ່ແມ່ນພໍ່ດຽວກັນ ບໍ່ແມ່ນແມ່ດຽວກັນ. ເພາະວ່າຄົນທີ່ເປັນແມ່ພຸດທະເຈົ້ານະ ທ້ອງອັນອື່ນບໍ່ສົມຄວນ ຄົນຜູ້ອື່ນໄປເກີດນຳບໍ່ໄດ້ ບຸນບໍ່ເຖິງ. ນັ້ນແຫຼະ ນັ້ນແຫຼະ ຈັ່ງຊັ້ນແຫຼະ. ແຕ່ເພິ່ນຊິຟັງທຳຕອນນັ້ນ ຊິບັນລຸຕອນນັ້ນກໍໄດ້ຄືກັນ ແຕ່ວ່າເປັນຫຍັງຄືບໍ່ເອົານະ? ເນຍ ເວົ້າຕົ້ນແລກ ໄຫຼມາ 40 ກັບ ແລ້ວກໍໄຫຼມາອີກ ສີ່ອະສົງໄຂແສນກັບໃຫ້ຟັງອີກ. ຖ້າເພິ່ນຊິນ້ອມຈິດຟັງຄຳດຽວເທົ່ານັ້ນ ບັນລຸເລີຍ. ອະນິດຈັງອະນັດຕາ. ຜູ້ເຂົາເຈົ້າບັນລຸແລ້ວ ກໍສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດໝັ້ນຖືໝັ້ນ ໜຶ່ງເດ້ລະເນາະ. ແລ້ວ ແຕ່ວ່າເຮົາບໍ່ໄດ້ຮຽນຮູ້ສະເພາະວ່າມາຍຶດໝັ້ນຖືໝັ້ນວ່າຕ້ອງພຸດທະສາສະໜາເທົ່ານັ້ນເດ້ ແຕ່ເຮົາວ່າຕ້ອງທຳມະເທົ່ານັ້ນ ຈັກບໍ່ລະ? ຄືວ່າເຮົາເອົາທຳເປັນໃຫຍ່ເດ້ ຄືເອົາຄວາມຈິງເປັນໃຫຍ່ເລີຍ ຄວາມເຫັນຂອງຕົນກໍບໍ່ມີ ຄວາມເຫັນຂອງຜູ້ອື່ນກໍບໍ່ເອົາມາ ແຕ່ວ່າເອົາປະສົບການຈິງຕາມຄວາມຈິງນີ້ແຫຼະ. ເຂົ້າໃຈບໍ່ນີ້? ແລ້ວ ບາດນີ້ມັນບໍ່ໄດ້ຜູກຂາດເດ້ ຄຳວ່າສາສະໜາໃດກໍຊ່າງ ສາມາດຮັກສາສິນຫ້າໄດ້ຄືກັນ ແມ່ນບໍ່? ສາສະໜາໃດກໍຊ່າງ ສາມາດທີ່ທຳສະມາທິໃຫ້ຈິດສະຫງົບໄດ້ເໝືອນກັນ ຮູ້ເຫັນນັ້ນນີ້ໄດ້ເໝືອນກັນ ບໍ່ແຕກຕ່າງກັນເລີຍ. ນີ້ສະເພາະມະນຸດເດ້ ສັດເດຍລະສານເຮັດບໍ່ໄດ້ ແຕ່ທຽບຄວາມທຸກຂອງສັດເດຍລະສານກັບຄົນກໍບໍ່ຕ່າງກັນຊື່ໆເດ້. ທຽບຄວາມເປັນໄປຕາມຄວາມເປັນຈິງ ຄົນກໍເກີດແກ່ເຈັບຕາຍ ໝາກໍເກີດແກ່ເຈັບຕາຍຄືກັນເນາະ. ໝາກໍປ່ວຍໄຂ້ຄືກັນເດ້ ຄົນກໍປ່ວຍໄຂ້ຄືກັນ ຄົນກໍຫິວ ໝາກໍຫິວ. ນີ້ມີສາສະໜາບໍ່? ບໍ່ກ່ຽວກັບສາສະໜາ ແຕ່ວ່ານີ້ຄືທຳມະ ນີ້ຄືຄວາມຈິງ. ຊ້າງກໍຄືກັນ ມ້າກໍຄືກັນ ງົວຄືກັນ ແມ່ນບໍ່ລະ? ຈັ່ງຊັ້ນແຫຼະ ທຽບເບິ່ງເອົາຕົວະ ນີ້ຄືຄວາມຈິງແຫຼະ. ບາດນີ້ ສົມມຸດວ່າໃນໂລກນີ້ ຄົນທັງເບິດໃນໂລກນີ້ ມີສິນຫ້າສະເໝີກັນເບິດ ມັນຊິຂ້າກັນບໍ່? ເອົາ ບໍ່ຂ້າ ບໍ່ລັກ ບໍ່ປຸ້ນ ບໍ່ຈີ້ ຕ່າງຝ່າຍຕ່າງໝັ້ນຄົງໃນຄູ່ຂອງຕົນ ຄູ່ຄອງຂອງຕົນນີ້ເນາະ ວ່າໄດ້ຜົວໄດ້ເມຍແລ້ວກໍເອົາຜູ້ດຽວນັ້ນແຫຼະ ບໍ່ມີໃຈວ່າຊິອອກໄປເອົາຜູ້ອື່ນອີກເລີຍ ບໍ່ຂ້າ ບໍ່ລັກ ບໍ່ປຸ້ນ ບໍ່ຈີ້ ນັ້ນແຫຼະ ຕ່າງຝ່າຍຕ່າງທຳມາຫາກິນ ລ້ຽງກັນໄປກໍຕາຍໄປນຳກັນຄືເກົ່າເນາະ ນີ້ແໝ ນັ້ນແຫຼະ ຄຳວ່າສິນນີ້ແປວ່າຫຍັງ? ຕາມຄວາມເປັນຈິງຂອງທຳ ທຳຄືຄວາມຈິງ ສິນແປວ່າຮັກສາຜູ້ອື່ນ ເຂົ້າໃຈບໍ່ລະ? ແມ່ນບໍ່? ເອົາ ນັ້ນແຫຼະ ສິນກໍຄືວ່າໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຍິ່ງຕະຫຼອດທັງຄົນ ແລະ ສັດໄດ້ທັງດີເນາະ. ບາດນີ້ມັນຕ້ອງເປັນໄປບໍ່ໄດ້ ຄົນກໍຕ້ອງກິນສັດກໍວ່າເນາະ ຜູ້ບໍ່ກິນສັດກໍມີ. ບາດນີ້ເຮົາໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຄືຄົນ ເອົາສະເພາະຄົນກໍໄດ້ ຄົນກໍຢູ່ດີມີສຸກຄືກັນແຫຼະ. ໄມ່ລັກ ໄມ່ຂະໂມຍ ແມ່ນບໍ່ລະ? ໄມ່ໂກຫົກ ບໍ່ປະພຶດຜິດນອກໃຈເຊິ່ງກັນແລະກັນ ໄມ່ໂກຫົກ ທຳໃຫ້ຜູ້ໃດເສຍຊີວິດ ແລະ ຊັບສິນ ແມ່ນບໍ່? ໄມ່ດື່ມສຸລາ ແລະ ເມໄລ ໂອ້ຍ ໂລກນີ້ອາຍຸຍືນກວ່ານີ້ອີກ ເນ່ຍ ບໍ່ໄດ້ກ່ຽວກັບສາສະໜາເລີຍ ຖ້າປະພຶດຕາມຄວາມເປັນຈິງຢ່າງນີ້ໄດ້ ຄົນມັນຊິຂ້າກັນຢູ່ບໍ່ນີ້? ບໍ່ຂ້າ. ຈັ່ງຊັ້ນແລ້ວ ຕ່າງຝ່າຍຕ່າງເກງກົວບາບ ລະອາຍບາບສະເໝີກັນແໝເນາະ ແລ້ວ ແຕ່ວ່າກໍໜີບໍ່ພົ້ນຄວາມຕາຍຄືເກົ່າແຫຼະ ໜີບໍ່ພົ້ນຄວາມປ່ວຍຄືເກົ່າແຫຼະ ແມ່ນບໍ່? ນັ້ນແຫຼະ ນີ້ເອີ້ນວ່າ ນີ້ຄືທຳມະທີ່ເວົ້ານີ້ ຄືຄວາມຈິງຂອງສັບພະສັດທັງຫຼາຍ. ບໍ່ວ່າຄົນບໍ່ວ່າສັດ ເກີດເໝືອນກັນ ແກ່ເໝືອນກັນ ຫິວເຂົ້າຢາກນ້ຳເໝືອນກັນ ຮ້ອນໜາວເໝືອນກັນເດ້. ຫຼືສາສະໜາພຸດບໍ່ໜາວບໍ? ສາສະໜາອື່ນຈັ່ງໜາວບໍ? ຫຼືສາສະໜາອື່ນນັ້ນບໍ່ໜາວ ໜາວແຕ່ພຸດບໍ? ເນ່ຍ ແມ່ນບໍ່ລະ? ນີ້ພູດເຖິງສາວະສາສະໜາ. ບັດນີ້ເຮົາເວົ້າເລື່ອງທຳມະ ມັນບໍ່ມີຄວາມແບ່ງແຍກ ບໍ່ມີຄວາມແຕກແຍກອີ່ຫຍັງເລີຍ ເປັນໜຶ່ງດຽວກັນ. ທຸກຄົນເກີດມາລ້ວນແລ້ວແຕ່ປາດຖະໜາຄວາມສຸກສະເໝີກັນເດ້. ມີຢູ່ບໍ່ຄົນປາດຖະໜາຄວາມທຸກ? ມາຕີກູແດ່ເຖີນບໍ? ບໍ່ໃຫ້ຜູ້ໃດຕີກໍໄດ້ ແຕ່ປາດຖະໜາຄວາມທຸກເນາະ. ແລ່ນເອົາຫົວໂໝ່ງເສົາໂລດກໍໄດ້ ເອົາມີດຟັນເຈົ້າຂອງຢູ່ຊັ້ນ ແທງຕາແທງດັງຢູ່ແນ່ ວ່າຫາຕາໃຫ້ຜູ້ອື່ນເຮັດໃຫ້ຕົວເອງກໍໄດ້ ແມ່ນບໍ່? ນັ້ນແຫຼ້ວ ລ້ວນແລ້ວແຕ່ປາດຖະໜາຄວາມສຸກ ແຕ່ວ່າຄວາມສຸກທີ່ມີແຕ່ຄວາມເຫັນແກ່ຕົວເຂົ້າມາຄອບງຳ ທີແລກມັນກໍຮັກເຈົ້າຂອງກ່ອນນັ້ນແຫຼະເນາະ ແຕ່ວ່າຮັກແບບຫຼົງເດ້ ມັນບໍ່ແມ່ນຮັກແບບບໍ່ເຂົ້າໃຈຄຳວ່າສິນລະທຳນັ້ນເອງ ຈຶ່ງເລີຍເຫັນແກ່ຕົວໂດຍສະເພາະຕົວເອງນັ້ນແຫຼະ. ກໍວ່າ ຖ້າວ່າແຂງແຮງກໍວ່າເຈົ້າຂອງແຂງແຮງກວ່າໝູ່ ຖ້າວ່າຮູບຫຼໍ່ກໍຮູບຫຼໍ່ຮູບສວຍກວ່າໝູ່ ຖ້າວ່າມີຄວາມຮູ້ກໍຮູ້ກວ່າໝູ່ ຖ້າວ່າເກັ່ງກໍເກັ່ງກວ່າໝູ່ ນີ້ມັນເປັນອັດຕາຕົວຕົນຂຶ້ນມາເນາະ. ຈັ່ງຊັ້ນແຫຼະ ບັດນີ້ມີຊີວິດຄອບຄົວແລ້ວນັ້ນແຫຼະ ກໍເພາະວ່າຄວາມປາດຖະໜາຄວາມສຸກນັ້ນແຫຼະ ຈຶ່ງມີການລັກກັນ ປຸ້ນກັນ ຈີ້ກັນ ຂ້າ ແມ່ນບໍ່ລະ? ຕີໃຫຍ່ເອົາ ຕີອອກໄປຕາມຂະແໜງມັນຕົວະ ບໍ່ແມ່ນວ່າຊິໄປຂ້າຄົນຢູ່ຕະຫຼອດ ກໍຂ້າສັດຕົວະ ແມ່ນບໍ່ລະ? ຈຶ່ງມີການຂ້າສັດມາລ້ຽງຊີວິດ ບາງກໍລັກພ້ອມກໍມີ ບໍ່ໄດ້ວ່າແຕ່ລັກຂອງຄົນເດ້ ລັກຂອງສັດກໍລັກເດ້ເນາະ. ປຸ້ນຂອງສັດມີບໍ່? ນັ້ນແຫຼະ ພວກເຈົ້າໄປເອົາຮັງມິ້ມຮັງເຜິ້ງ ປຸ້ນມັນຕົວະນັ້ນເນາະ ລັກມັນ ປຸ້ນມັນ ຂ້າມັນພ້ອມ ເປັນທຳມະດາບໍ່? ຫຼາຍຢ່າງ ຂີ້ຕົວະມັນກໍມີ ຂີ້ຕົວະສັດມີບໍ່? ບໍ່ວ່າຫຍັງ ແຕ່ຄົນຕົວະຄົນເນາະ. ຂີ້ຕົວະສັດກໍມີເດ້ເນາະ. ເອົ້າ ເວລາເຂົາຈຽກກະແຕ ຮູ້ຈັກບໍ່? ຮູ້ຈັກວ່າພວກແລ້ວນະ ພວກຕົ້ນແໜງເຂົາມາເຮັດຈຽກໆໆໆຢູ່ນັ້ນນະ ກະແຕມາກໍຍິງເອົາ ຍິງເອົາ ຈັ່ງຊັ້ນແຫຼະ. ບາງທີເຂົາກໍຍິງໜູສັກໄວ້ ໜູຕົວນັ້ນຮ້ອງຢູ່ໂກກໆຢູ່ ແຕກບຶ້ມໆເຂົ້າມານີ້ກໍຂີ້ຕົວະສັດເນາະ. ນັ້ນແຫຼະ ຂີ້ຕົວະຄົນກໍມີ ທັງເຍອະ ເຍອະກວ່າສັດອີກ. ອັນນີ້ເວົ້າເລື່ອງຄວາມຈິງຂອງສັບພະສັດທັງຫຼາຍເດີ ສະເໝີກັນເບິດ ແມ້ກະທັ່ງຕົ້ນໄມ້ ເກີດ ແກ່ ຕາຍເໝືອນກັນບໍ່? ຕາຍເໝືອນກັນເນາະກັບຄົນ. ມັນແບ່ງແຍກໝ່ອງໃດລະ? ຕົ້ນໄມ້ຕົ້ນໃດກໍຊ່າງ ມີເກີດ ມີແກ່ ມີເຈັບ ມີຕາຍຄືກັນ. ແຕ່ວ່າເຮົາບໍ່ເຂົ້າເຖິງຄວາມຮູ້ສຶກຕົ້ນໄມ້ຊື່ໆເນາະ. ເໝືອນກັນກັບເຮົາຂ້າສັດຫັ້ນນະ ເຮົາບໍ່ເຂົ້າເຖິງຄວາມຮູ້ສຶກມັນເດ້ ເຮົາຈັ່ງຂ້າມັນເນາະ. ເຂົ້າໃຈວ່າມັນເປັນອາຫານເດ້ເນາະ ແມ່ນບໍ່ລະ? ໂອ້ ຈັບໄກ່ມາໄດ້ກໍອອກໆໆ ຫັ້ນແຫຼ້ວ ບິດຄ້ອນຫຼົກຂົນຄາງ ຂັດປີກເນາະ ແມ່ນວ່າຊັ້ນ. ຂັດປີກໄວ້ແລ້ວກໍຕີນຢຽບຕີນມັນໄວ້ ປາດຄໍ ອອກໆໆໆ ນັ້ນລະ ຢ່າເຮັດແມ່ ຢ່າເຮັດແມ່ເດ້ ແມ່ເດ້ນີ້ ແມ່ເດ້ນີ້ ນັ້ນ ຂ້າ ແຕ່ມັນຄົນລະພົບຊາດແລ້ວລະ. ບາງທີກໍພໍ່ເດ້ນີ້ ບາງທີກໍປູ່ເດ້ ລຸງເດ້ນີ້ ບາງທີກໍອ້າຍເດ້ນີ້ ບາງທີກໍນ້ອງເດ້ນີ້ ນ້ອງເດ້ນີ້ເດ້ເນາະ. ແລ້ວຊັ້ນແລ້ວ ກະຂ້າກັນກິນໄປກິນມາຢູ່ນີ້ແຫຼະ. ນັ້ນຮຽກວ່າກຳຂອງສັດ ກຳເລວ ອະກຸສົນລະກຳຂອງສັດ. ຖ້າເຮົາບໍ່ແຫວກມ່ານອອກເດີ ແຫວກອອກຈາກຄວາມບໍ່ຮູ້ນີ້ແຫຼະ. ນີ້ຄືໃຫ້ຄວາມຮູ້ແລ້ວ ບາດນີ້ໃຫ້ຄວາມຈິງ ໃຫ້ຄວາມຮູ້ຕາມຄວາມເປັນຈິງແລ້ວ. ຟັງມາລວບລວມເອົາທັງເບິດນັ້ນແຫຼະ ໃຫ້ຄວາມຮູ້ຕາມຄວາມຈິງແລ້ວວ່າ ບໍ່ວ່າສັດເດຍລະສານ ບໍ່ວ່າຄົນ ເກີດແກ່ເຈັບຕາຍສະເໝີກັນ. ບໍ່ວ່າສັດເດຍລະສານ ບໍ່ວ່າຄົນ ປາດຖະໜາຄວາມສຸກສະເໝີກັນ ຮັກຕົວເອງເໝືອນກັນ ແມ່ນບໍ່? ບໍ່ມີຜູ້ໃດປາດຖະໜາໃຫ້ຜູ້ອື່ນມາບຽດບຽນເຈົ້າຂອງເດ້ ແມ່ນບໍ່ລະ? ເໝືອນກັນ. ໝູປ່າມັນກໍບໍ່ປາດຖະໜາໃຫ້ນາຍພານມາຍິງມັນເດ້ເນາະ. ເຮົາກໍຄືກັນ ບໍ່ມີຜູ້ໃດຢາກໃຫ້ຜູ້ໃດມາລັກຂອງເຮົາດອກ ແມ່ນບໍ່? ຢາກໃຫ້ຜູ້ໃດມາຂົ່ມເຫງໃຈເຮົາພ້ອມ ຂົ່ມເຫງຮ່າງກາຍຈິດໃຈເຮົາພ້ອມ ແມ່ນບໍ່ຊັ້ນ? ຊັ້ນຕົວະ. ອັນນີ້ຄືຄວາມຈິງສະເໝີກັນເບິດເດ້ບັດນີ້. ຄົນປ່າຄົນເຂົາກໍຊ່າງ ເຂົາກໍເປັນແບບນີ້ເໝືອນກັນກັບເຮົານັ້ນແຫຼະ. ຊິໄປວ່າຫຍັງ ກໍເວົ້າເຖິງເລື່ອງສັດພໍແຮງແລ້ວແໝເນາະ ເດຍລະສານຕ່າງໆ ທີ່ ພວກອັນໜູພຸກຈັ່ງຊີ້ ມັນກໍປາດຖະໜາຄວາມສຸກຕົວະເນາະ. ພວກແມວ ພວກໝາ ພວກເປັດ ພວກໄກ່ ງົວ ຄວາຍ ຊ້າງ ມ້າ ປາ ມົດດຳ ມົດແດງ ປາດຖະໜາດຽວກັນ ອັນດຽວກັນ. ນີ້ຄືຄວາມຈິງທີ່ທຸກຄົນມີຫັ້ນແຫຼະ. ຄືຈັ່ງເຮົານີ້ ຄົນນີ້ມັນເລວກວ່າສັດເດ້ເນາະ. ເພາະວ່າມັນເລວກວ່າສັດລະ ມັນຈຶ່ງໄປເປັນສັດ. ໝູນກັນໄປໝູນກັນມາ ຈັກວ່ານີ້. ຖ້າທຳເລວມາກໆ ກໍໄປຕົກນະລົກກ່ອນເດ້. ຈັ່ງໄລ່ມາເປັນເປດ ເປັນອະສຸລະກາຍ ຍັງມາເກີດກາຍເປັນມະນຸດ ແມ່ນບໍ່ລະ? ແລ້ວກໍເປັນມະນຸດທີ່ຖືກທຳລາຍເພາະສິ່ງທີ່ຕົວເອງເຮັດໄວ້. ນີ້ເປັນເລື່ອງສະຫຼັບຊັບຊ້ອນທີ່ຄົນບໍ່ຄ່ອຍເຊື່ອວ່າ ຕ້ອງມາຮັບກຳ ຕ້ອງມາຮັບກຳເນາະ. ຮັບກຳນັ້ນກໍສອງກຳແຫຼະ ກຳດີກໍຮັບ ກຳເລວກໍຮັບ ນັ້ນແຫຼະ. ເອີ້ນວ່າຮັບກຳ ກຳຂອງກູ ວ່າເດ້ ຖ້າບໍ່ໄດ້ດັ່ງໃຈ ກຳຂອງກູ ກໍແມ່ນຕົວະ ກໍກູເປັນຄົນທຳ ກໍກຳຂອງກູຫັ້ນຕົວະ. ເຈົ້າຂອງເຮັດເອງ. ບາດນີ້ພູດເຖິງຫຼັກການປະພຶດປະຕິບັດ ເພື່ອໃຫ້ພົ້ນອອກຈາກຄວາມທຸກ ບໍ່ກ່ຽວກັບສາສະໜາ ແຕ່ວ່າເປັນໄດ້ສະເພາະມະນຸດ. ເດຍລະສານເປັນໄມ່ໄດ້ ສັດນະລົກເປັນໄມ່ໄດ້ ເປດເປັນໄມ່ໄດ້ ສັດເດຍລະສານເປັນໄມ່ໄດ້ ແຕ່ວ່າສະເພາະມະນຸດເທົ່ານັ້ນນີ້ສາມາດທີ່ຈະທຳໃຫ້ຕົວເອງມີສະມາທິຈິດຕັ້ງໝັ້ນ ເກີດປັນຍາຮູ້ແຈ້ງເຫັນຈິງຕາມຄວາມຈິງ ແລະ ເຂົ້າສູ່ພະນິບພານໄດ້ສະເໝີກັນ ບໍ່ກ່ຽວກັບສາສະໜາ. ນີ້ ແຕ່ກີ້ມີບໍ່ສາສະໜາ? ບໍ່ມີເດ້ລະ ມີແຕ່ພາມ ພາທຳພິທີນັ້ນນີ້. ພວກພາມຂີ້ຂາດຕາຂາວຫາກິນນຳຄົນໂງ່ເນາະ. ແຕ່ກີ້ເຂົາຕົວະ ເຂົາຕົວະທຳພິທີຖວາຍຂອງ ເຂົາຕົວະທຳການບູຊາຢັນ ຈະຕ້ອງຂ້າສັດເທົ່ານັ້ນ ຂ້າສັດເທົ່ານີ້ ເຂົາຕົວະ ເຂົາຕົວະເອົາເງິນພ້ອມ ເອົາສັດທີ່ຂ້າພ້ອມເດ້ ເຂົາເອົາໄປສະແຕັກເອງເດ້ ຈັກບໍ່ລະ? ຈັ່ງຊັ້ນແລ້ວ ຈະໄປບາຍນີ້ ຖວາຍບູຊາພົມແລ້ວ ເນຍ ເຂົາກໍເອົາບໍລິວານເຂົາຂົນໜີ. ເອົາ ຊຸມື້ນີ້ກໍມີຕົວະ ເຫັນບໍ່ ເຂົາເຮັດອີ່ຫຍັງດ້ວຍວິທີຖວາຍດອກໄມ້ຢ່າງລະເກົ້າ ຜົນລະໄມ້ເກົ້າຊະນິດ ແມ່ນວ່າຊັ້ນ. ຖວາຍແລ້ວເປັນຂອງເຂົາເດ້ ໃຫ້ແລ້ວຕ້ອງເປັນຂອງເຂົາ ເຂົາທຳພິທີໃຫ້ແລ້ວ ຂົນຂຶ້ນລົດເມືອເຮົາ ໄປແຈກກັນກິນຄືເກົ່າຫັ້ນແຫຼະເນາະ. ຊັ້ນແຫຼະ ນີ້ທັງເບິດ ມະນຸດທັງເບິດໃນໂລກອັນນີ້ ບໍ່ວ່າຍິງຫຼືຊາຍ ສາມາດທີ່ຈະຮັກສາສິນຫ້າໄດ້ສະເໝີກັນ, ສາມາດທີ່ຈະທຳໃຫ້ເກີດສະມາທິຈິດຕັ້ງໝັ້ນໄດ້ສະເໝີກັນ, ສາມາດທີ່ຈະຟັງຄວາມຈິງທີ່ເພິ່ນສະແດງບັນຍາຍອອກໄປນີ້ ແລ້ວນ້ອມເຂົ້າມາເຫັນຕາມຄວາມເປັນຈິງໄດ້ສະເໝີກັນ, ມັກມີອົງແປດໄດ້ສະເໝີກັນ, ເປັນຫົນທາງເຂົ້າເຖິງຄວາມບໍລິສຸດ ແລະ ບໍລິສຸດໄດ້ເໝືອນກັນ, ເປັນອະລະຫັນໄດ້ເໝືອນກັນ, ບໍ່ໄດ້ກ່ຽວກັບສາສະໜາ, ເຂົ້າໃຈບໍ່ນີ້? ນັ້ນແຫຼະ. ແລ້ວຄົນສະແດງ ເພິ່ນລະອັດຕະລັກສະນະວ່າເປັນສາສະໜາພຸດ, ທີ່ຈິງເພິ່ນບໍ່ໄດ້ຕິດເດ້. ເພິ່ນເອົາທຳພຸ້ນເດ້ເປັນໃຫຍ່ ແຕ່ບອກລັກສະນະເປັນຕົວຢ່າງອອກມາ, ແຍກເປັນຕົວຢ່າງອອກມາ, ມັນແຕກຕ່າງຈາກຜູ້ອື່ນ, ເຂົ້າໃຈບໍ່ລະ? ຄືພະພຸດທະເຈົ້າບວດກ່ອນໝູ່, ເຮົາກໍເລີຍເຮັດນຳເພິ່ນ, ແຕ່ງຕົວແບບນັ້ນນະ. ນັ້ນແຫຼະ ແຕ່ທີ່ພູດເຖິງເກົ່າແກ່ທີ່ສຸດກໍຄືພວກພາມ, ແຕ່ວ່າພາມມັນບໍ່ໄດ້ແມ່ນສາສະໜາ, ແຕ່ວ່າມັນເປັນພວກຖືພິທີກຳຕ່າງໆ, ບວງສວງບູຊາເທບພະເຈົ້າເບິດລະ, ບໍ່ວ່າແຕ່ພົມຢ່າງດຽວເດ້. ເອົາເບິດ, ວ່າຕັ້ງແຕ່ຜູ້ໃດວ່າມານັ້ນນະ ກູວ່ານຳມຶງຄືກັນ, ແມ່ນບໍ່ລະ? ນັ້ນແຫຼະ ຖ້າຜູ້ໃດຢາກເຖິງຄວາມຈິງ, ເຂົ້າເຖິງຄວາມຈິງທີ່ສຸດແຫ່ງຄວາມຈິງໄດ້, ຄວາມເຊື່ອຕ່າງໆທີ່ເຮົາເຄີຍມີ ລະຄວາມເຫັນທັງເບິດ, ໝາຍເຖິງຖິ້ມຈາກຄວາມເຊື່ອທີ່ເຄີຍມີມາກ່ອນ. ເຊື່ອວ່າມີຜີສາງນາງໄມ້ເທວະດາດົນບັນດານສຸກແລະທຸກຫຼອກຫຼອນ, ລະຖິ້ມ, ບໍ່ມີ, ບໍ່ເປັນໄປ. ເຊື່ອວ່າເລີກງາມຍາມດີ, ວັນເດືອນປີເກີດ ຊິມາກ່ຽວຊະຕາຊີວິດຂອງຄົນ ກໍບໍ່ແມ່ນອີກ. ດາວບົນຟ້າຊິມາກ່ຽວຫຍັງກັບຊະຕາຊີວິດຄົນບົນດິນ ກໍບໍ່ແມ່ນອີກ. ວັນເດືອນປີເກີດ ກໍບໍ່ແມ່ນອີກ. ມີສິ່ງສັກສິດດົນບັນດານ ກໍບໍ່ແມ່ນອີກ. ເຂົ້າໃຈບໍ່ນີ້? ລະໃຫ້ເບິດເລີຍໃນຄວາມເຊື່ອຄວາມເຫັນຈັ່ງຊີ້. ຜີຟ້າຜີແຜນ ກໍບໍ່ແມ່ນອີກ. ກະເຮົາຈັດໃນປະເພດວ່າບຸກຄົນທີ່ຍັງໄປຂໍຍື່ນມືໃຫ້ຜູ້ອື່ນຊ່ວຍເຫຼືອຢູ່ ບໍ່ອາດສາມາດພົ້ນທຸກໄດ້ຕາມຄວາມເປັນຈິງເລີຍ, ແມ່ນບໍ່ລະ? ນີ້ເຮົາກໍເລີຍລວບລວມກຸ່ມນີ້ເອົາອອກໃຫ້ເບິດເລີຍ. ບໍ່ເຊື່ອຈັກເມັດ. ແມ້ກະທັ່ງໄສຍະສາດມົນດຳເຮົາກໍຍັງບໍ່ເຊື່ອ. ແຕ່ຄວາມຈິງມັນບໍ່ມີແໝ. ຄືຈັ່ງເຮົາເວົ້າຢູ່ນີ້ແໝ. ແຕ່ຄົນຊັງເຂົາກໍໃສ່ມາຫັ້ນຕົວະເນາະ. ມັນຊິຄຳມັນເວົ້າວ່າຈັ່ງໃດ? ມັນຊິໃສ່ມາແບບໃດ? ແລະກໍຄິດເບິ່ງວ່າຄົນທົ່ວໂລກ ພວກຄະນະລັດຖະບານ ພວກທະຫານ ເຂົາຊິຊື້ລົດຖັງມາເຮັດຫຍັງ? ເຂົາຊິຊື້ຈະຫຼວດມາເຮັດຫຍັງ? ເຂົາຊິຊື້ອາວຸດຕ່າງໆມາເຮັດຫຍັງ? ເຂົາກໍເອົາພວກນີ້ຕົວະໄປຂ້າກັນເນາະ. ຕ່າງຝ່າຍຕ່າງກໍບະລຶມພຸມພຳ ບະລຶມພຸມພຳໃສ່ກັນຕົວະ. ມັນກໍມີ ເຂົ້າໃຈບໍ່ລະ? ເລື່ອງໄຮ້ສາລະ ອັນນັ້ນ ນັ້ນແຫຼະ. ເພາະເຂົາບໍ່ທັນໄດ້ເຂົ້າເຖິງຄວາມຈິງ ເຂົາກໍເລີຍເຊື່ອ. ຈັກບໍ່ ພວກເຂົາເຊື່ອເດ້ນີ້. ຜີສິງຈັ່ງຊີ້ ມັນທຽມຊື່ໆດອກ ມັນຢູ່ທາງຂ້າງ ພວກຈິດອ່ອນ ເຂົ້າໃຈບໍ່ລະ? ກໍມີຢູ່ໃນຈັ່ງຊີ້ ມີຢູ່ລັກສະນະນັ້ນ. ແຕ່ວ່າສ່ວນມາກພູມເທວະດາ ລຸກຂະເທວະດາ ສາມາດທຽມໄດ້ ບັງຄັບເຮົາເວົ້າໄປຕາມນັ້ນໄດ້. ເທວະດາກໍມີມິດສາທິດຖິເດີ ເຂົ້າໃຈບໍ່ລະ? ເທວະດາບໍ່ແມ່ນແຕ່ຊິວ່າເປັນສຳມາຢ່າງດຽວເດ້ ມິດສາທິດຖິຫຼາຍກວ່າ. ແຕ່ວ່າຊິວ່າຫຼາຍກັນໜ້ອຍໆໜຶ່ງດອກ ທຽບກັບເດຍລະສານຊະນິດດຽວຍັງບໍ່ໄດ້. ນັ້ນແຫຼະ ຖ້າມັນເຮັດຈັ່ງຊັ້ນໄດ້ ເອົາ ອີຣັກ ຫຼື ຮາມາດ ຫຼື ປູຕິນ ອີ່ຫຍັງເກາະ ຣັດເຊຍ ຫຼື ຢູເຄຣນ ຖ້າມັນມີໄສຍະສາດ ເຂົາຊິເອົາຈະຫຼວດໄປຍິງກັນເຮັດຫຍັງເນາະ? ເຂົາກໍມາຫາຈ້າງອັນ ໝ່ອງໃດທີ່ມັນດັງຊາ ຫຼືວ່າໃສ່ຂອງໄດ້ອັນນີ້ ເຂົາກໍມາຈ້າງເອົາພວກພີ້ພຸ້ນລະເວີຍ ແມ່ນວ່າຊັ້ນ? ເຂົາບໍ່ໄດ້ໂງ່ປານນັ້ນເດ້ ນັ້ນ ເພາະວ່າເຂົາສະຫຼາດແນວນັ້ນແຫຼະ ເຂົາຈຶ່ງເຮັດແນວນັ້ນ. ເຂົາກໍມາຫາຈ້າງເອົາລະເວີຍ ຕັ້ງແຕ່ອາວຸດນິວເຄລຍເຂົາກໍຍັງສ້າງໄດ້ເນາະ ພາສາມາຫາຊື້ຄົນໃສ່ຂອງຊື່ ມັນໃສ່ບໍ່ໄດ້. ຈັ່ງຊັ້ນຕົວະ ມັນໄດ້ຂີ້ຄຸຍເບິດ ຂີ້ຄຸຍອວດອ້າງ ທັບຖົມຂົ່ມເຫງ ຈັກບໍ່ນີ້ ເປັນຄຳຊ່າຄຳລືມາຊື່ໆເດ້. ນັ້ນແຫຼະ ເລີກອອກ ມັນບໍ່ມີດອກ. ກະໃສ່ກູໃນເທີນ ກໍຍັງເວົ້າມາຕັ້ງຫຼາຍປີແລ້ວເນາະ. ໃສ່ດາກກູນີ້ຍັງວ່າຢູ່. ມຶງຢາກໄດ້ອີ່ຫຍັງກັບໂຕກູ ມາເອົາ ກູຊິເອົາໄປໃຫ້. ຖ້າຍິງປາງຕາຍແນ່ ແມ່ນບໍ່ລະ? ເອົາມີດແທງຕາຍແນ່ ອັນນີ້ຍິງຕາຍແນ່ ມີດແທງຕາຍແນ່ ນີ້ຕ່າງຫາກ ມັນບໍ່ໄດ້ກ່ຽວກັນເລີຍກັບອັນນັ້ນນະ ນັ້ນແຫຼະ ເປັນທຳມະດາເຮົານີ້ແຫຼະ ຫຍັງກໍເລີຍ ກໍປ່ວຍໄຂ້ຮ້ອນໜາວຄືກັນ ແນ່ ໃຜກໍດີ ແລ້ວມັນຊິເອົາຫຍັງມາໃສ່ໄດ້? ຖ້າມັນໃສ່ໄດ້ ກູກໍບໍ່ໂງ່ປານນັ້ນ ກູກໍໄປຫາໃສ່ເອົາຄືກັນແຫຼະເນາະ ໄປໃສ່ເອົາຜູ້ສາວ ໄປໃສ່ເອົາຜູ້ງາມໆພຸ້ນແຫຼ້ວ ຜູ້ລວຍໆພ້ອມ ແຫຼ່ໆນຳ ມື້ນີ້ໃຜຊິມາໃສ່ເອົາ? ແລ້ວເບິ່ງເລີຍ ໜ້າທ້ອງອຸດຫູດຢູ່ໄປກໍເລີຍ ຂຸດຈີໂປ່ມມາປົ່ນກິນຢູ່ວ່າຊັ້ນ ຈູບຫອຍຕວດຕວດຢູ່ ຫາໜໍ່ໄມ້ມາກິນ ໝົ້ນໄປເຫຼີນເບິດເນາະ ຕາສິນ ປານນັ້ນວ່າມີມົນດຳ ມົນແມງບໍ ສູໃນທີ່ພວກປັນຍາອ່ອນ ພວກບໍ່ມີສະໝອງ ຊັ້ນແຫຼ້ວ ຊິໃສ່ ກູຊິມາໃສ່ອີ່ຫຍັງ ແລ້ວເບິ່ງແດ່ນະ ເປັນຕາໃສ່ຢູ່ບໍ່? ເຕົ້າໃຫ້ຊື່ໆກໍບໍ່ໄດ້ເອົາຢູ່ ບໍ່ຫາຕາໃສ່ ແລ້ວມີແກ້ວແຫວນເງິນທອງ ສ້ອຍເງິນຫຼາຍໆ ລະວັງເດີ ຖອດໃຫ້ເຂົາເດີ ວ່າເນາະ ໂອ້ຍ ຜູ້ໄປຫາໃສ່ເອົາທາງຊາອຸພຸ້ນ ລວຍຄັກເນາະ ແຕ່ຜູ້ງາມໆຕົວະ ຕາຊິເອົາແມ ອັນນີ້ລະ ໂອ້ຍ ແຕ່ລະມື້ແຕ່ເວັນ ຊື່ວ່າຊິກິນມາ ຫາຊ້ອນຮວກມາໜ້າແຫຼ້ໜ້າຄ່ຳເບິດ ເດັດຜັກອີ່ຕູ່ ຫົວອີ່ໄຂ່ ໄປກະລັກເອົາຂອງເຂົາ ຊິໃຫ້ມາໃສ່ເອົາຫຍັງ ເອີຍ ຫາອີກກະກວນຂີ້ຄັນຄາກເປັນໂລກເລືອດອີກ ເປື່ອຍຍ່າງໆ ໜ້າຕາກໍເລີຍ ຄືວ່າ ໂອ້ຍ ແລ້ວເບິ່ງຜູ້ໃດກໍເລີຍ ໜ້າຕາໂຫດຢູ່ ທ້ອງກໍແຕກໆລະລາຍ ຕາສິນ ຖ້າເຈົ້າມີ ເຈົ້າຊິໃສ່ເອົາຢູ່ບໍ່? ແລ້ວເບິ່ງຜູ້ໃດກໍເອດເອຢູ່ ນັ້ນແຫຼະ ເພິ່ນເວົ້າກັນເບິ່ງອີກວັນ ຜູ້ສາວເວົ້າ ໃຫ້ເບິດນີ້ກໍບໍ່ໄດ້ເອົາຈັກຄົນ ມັນຊິໄປໃສ່ອີ່ຫຍັງຍາກ ຈັ່ງຊັ້ນແຫຼະ ດຽວນີ້ຄວາມຈິງມັນເປັນຈັ່ງຊີ້ເດ້ ແຫຼະ ວ່າທຸກໆຄົນບາດນີ້ທີ່ເປັນມະນຸດ ສາມາດປະຕິບັດ ຄືຮັກສາສິນຫ້າໄດ້ເໝືອນກັນນັ້ນແຫຼະ ທຳສະມາທິໄດ້ເໝືອນ ຖ້າຮັກສາບໍ່ໄດ້ ກໍແຕ່ວ່າກໍທຳສະມາທິໄດ້ເໝືອນກັນເດ້ລະ ເຂົ້າໃຈບໍ່ລະ? ບາງທີຄົນທີ່ມາປະຕິບັດທຳກໍກັງວົນວ່າຂ້ອຍສາສະໜານັ້ນສາສະໜານີ້ ບໍ່ກ່ຽວກັບສາສະໜາ ຄວາມຈິງຄືຄວາມຈິງ ກ່ຽວກັບຄວາມຄິດເຈົ້າຂອງຕ່າງຫາກ ລະອອກໃຫ້ເບິດ ຄືມີຄວາມເຊື່ອວ່າມີສິ່ງສັກສິດດົນບັນດານ ລະອອກໃຫ້ເບິດ ບໍ່ເຊື່ອເລີຍລະ ເລື່ອງງາມຍາມດີ ວັນເດືອນປີເກີດ ບໍ່ເຊື່ອເລີຍລະ ລາຍຕີນລາຍມື ໂງຫົງໂງເຫງ ບໍ່ສົນໃຈເລີຍ ບໍ່ເຊື່ອເລີຍ ນັ້ນແຫຼ້ວ ລະອອກໄດ້ແລ້ວ ມາທຳສະມາທິກໍໄດ້ເໝືອນກັນ ເພາະສະມາທິມັນມີມາກ່ອນ ການທຳຊານສະມາບັດ ການທຳສະມາທິຈິດຕັ້ງໝັ້ນ ມັນມີມາກ່ອນ ແຕ່ວ່າມັນຂາດຄວາມຈິງຊື່ໆ ເພາະມັນເຂົ້າໄປຍຶດຕິດ ແມ່ນບໍ່ລະ? ພະພຸດທະເຈົ້າອຸບັດຂຶ້ນມາແລ້ວ ນຳອະລິຍະສັດຂຶ້ນມາສະແດງ ນຳປະຕິດຈະສົມບາດມາສະແດງ ນຳອະນິດຈັງທຸກຂັງອະນັດຕາຂຶ້ນມາສະແດງ ນີ້ຕ່າງຫາກ ຈຶ່ງເຂົ້າໃຈວ່າບໍ່ຄວນເຂົ້າໄປຖືເອົາ ແມ້ຄວາມສະຫງົບກໍໄມ່ທ່ຽງ ແມ່ນບໍ່ລະ? ຂະໜາດວ່າເຂົາເຈົ້າໄດ້ອະຮູບປະຊານຮອດເນວະສັນຍານາສັນຍານີ້ ເມື່ອເຖິງເວລາມັນກໍອອກມາກິນເຂົ້າຊະກ່ອນ ໄມ່ທ່ຽງ ແມ່ນບໍ່ລະ? ກໍກິນເຂົ້າເດ້ ນີ້ແໝ ຄຳວ່າໄມ່ທ່ຽງນີ້ ມາກິນເຂົ້າອີ່ມແລ້ວ ສຳລັບເລື່ອງ ໂອ້ ກູເບື່ອໜ່າຍຄົນເດ້ ກູກໍໜີເຂົ້າໄປສະຫງົບຢູ່ຜູ້ດຽວເນາະ ສຸດທ້າຍແລ້ວກໍຕາຍຄືກັນ ນີ້ແໝ ມັນບໍ່ເຂົ້າໃຈຕົວນີ້ແໝ ມັນເຂົ້າໃຈວ່າບໍ່ຕາຍເດ້ ຈັກວ່າລະ ນັ້ນແຫຼ້ວ ມີມາກ່ອນນັ້ນອີກແລ້ວ ເຖິງຫຼາຍພົບຫຼາຍຊາດທີ່ເພິ່ນພະຍາຍາມສະແດງອະນິດຈັງທຸກຂັງອະນັດຕາ ເພິ່ນສະແດງເດ້ ຊາດທີ່ເປັນນົກຍູງກໍຍັງສະແດງອະນິດຈັງທຸກຂັງອະນັດຕາເດ້ ທີ່ເຂົາຊ່າລືວ່າຜູ້ໃດໄດ້ກິນນົກຍູງທອງຕົວນີ້ຊິເປັນອະມະຕະບໍ່ຕາຍ ແມ່ນບໍ່? ເອົ້າ ຕັ້ງແຕ່ຜູ້ເປັນນົກຍູງແທ້ໆ ເຈົ້າຂອງເປັນເຈົ້າຂອງເນື້ອແທ້ໆ ກໍຍັງຕາຍ ແລ້ວພວກກິນມີບໍ່ຊິບໍ່ຕາຍ? ໂລກນີ້ລ້ວນແລ້ວແຕ່ເປັນອະນິດຈັງ ຄືບໍ່ທ່ຽງ ຫາຄວາມຈີລັງຢັ້ງຢືນບໍ່ໄດ້ ລ້ວນແລ້ວແຕ່ເປັນອະນັດຕາ ແນ່ ນົກຍູງທອງກໍຍັງສະແດງອະນິດຈັງທຸກຂັງອະນັດຕາເປັນເນາະ ຊັ້ນແລ້ວ ໂອ້ຍ ຫຼາຍໂພດ ຖ້າຊິເວົ້າມານັ້ນນະ ພະມະໂຫສົດມື້ນີ້ເພິ່ນສະແດງ ຄົນທັງຫຼາຍນີ້ເຫັນຊັບມີຄ່າຍິ່ງກວ່າປັນຍາ. ນັ້ນ ຈັ່ງຊັ້ນແລ້ວ ເພາະວ່າບໍ່ໄດ້ຮູ້ຄ່າຂອງວ່າ ຄຳວ່າປັນຍານີ້ແປວ່າຮູ້ຕາມຄວາມຈິງວ່າ ສິ່ງທັງຫຼາຍມັນມີເກີດທຳມະດາ ແຕກດັບເປັນທຳມະດາ. ທຸກສິ່ງທັງຫຼາຍທັງປວງນີ້ ຫາຄວາມຈີລັງຢັ້ງຢືນບໍ່ໄດ້, ມີຄວາມເກີດຂຶ້ນເປັນທຳມະດາ, ຕັ້ງຢູ່ເປັນທຳມະດາ ແລະ ແຕກດັບເປັນທຳມະດາ. ນີ້ ເພິ່ນກໍສະແດງເດ້ລະ. ຄົນທັງຫຼາຍຈຶ່ງທຸ່ມເທຊີວິດ ແລະ ຈິດໃຈຂອງຕົວເອງເພື່ອຫາຊັບ. ໃນຄວາມຫາຊັບນະ ຊິໄດ້ມາດ້ວຍວິທີການໃດກໍຊ່າງ ກູໄມ່ຮູ້, ກູໄມ່ຮູ້ວ່າມັນຊິເປັນອະນິດຈັງອະນັດຕາ, ກູໄມ່ຮູ້ວ່າກຳທັງຫຼາຍທີ່ກະທຳມານີ້ ຊິເຮັດໃຫ້ໄປສະຫວັນຫຼືນະລົກ, ກູໄມ່ຮູ້, ແຕ່ກູເອົາຢ່າງດຽວ. ນັ້ນແຫຼະ ຈຶ່ງໄມ່ເຫັນຄ່າແຫ່ງປັນຍາ. ປັນຍາແປວ່າຫຍັງ? ຮູ້ແຈ້ງເຫັນຈິງຕາມຄວາມຈິງໃນສິ່ງທັງຫຼາຍທັງປວງ. ເພິ່ນເອີ້ນວ່າປັນຍານັ້ນນະ ເພິ່ນແປລວບໆເອົາໄວ້ ລອບຮູ້ໃນກອງສັງຂານນັ້ນ ຕອນນີ້ໜຶ່ງເດ້. ໝາຍເຖິງວ່າພະຍາຍາມແປໃຫ້ທຸກຄົນເຂົ້າໃຈ ຮູ້ໃນສິ່ງທັງຫຼາຍທັງປວງ ວ່າມີຄວາມເກີດທຳມະດາ ແຕກດັບເປັນທຳມະດາ ກໍຮູ້ໃນສັງຂານນັ້ນແຫຼະ ພາສານັ້ນແຫຼະ. ຫຼືວ່າຖ້າຜູ້ໃດ ສາສະໜາໃດກໍຊ່າງ ລະຄວາມເຫັນຕ່າງໆ ແລ້ວນ້ອມນຳເຂົ້າມາ ນຶກເຖິງລົມຫາຍໃຈເຂົ້າອອກ. ສາສະໜາໃດກໍມີຮູດັງຄືກັນຢູ່ເດ້ເນາະ ແມ່ນບໍ່? ຫຼືອິດສະລາມບໍ່ມີຮູດັງບໍ? ຄຣິດບໍ່ມີບໍ? ມີເໝືອນກັນເນາະ. ລະຄວາມເຫັນທັງເບິດທີ່ເຄີຍມີມາກ່ອນ ແລ້ວເປັນຜູ້ມີສະຕິ ນຶກເຖິງລົມຫາຍໃຈເຂົ້າອອກ ເຂົ້າອອກ ເຂົ້າອອກ. ເມື່ອຈິດຕັ້ງໝັ້ນ ນິ້ມໆ ນວງໆ ອຸນາໂລມ ຫຼື ປີຕິເກີດໄດ້ສະເໝີກັນ. ບໍ່ໄດ້ໄປຜູກຂາດໄວ້ກັບຄຳວ່າສາສະໜາເດ້. ນີ້ຄືທຳ ນີ້ຄືຄວາມເປັນຈິງ. ຄວາມເປັນຈິງ ຖ້າທຸກຄົນນຶກເຖິງລົມຫາຍໃຈຕົວເອງ ມັນຊິຕັດຄວາມຄິດເຖິງບຸກຄົນ ສັດ ສິ່ງຂອງອັນອື່ນເບິດແລ້ວ. ເຂົ້າໃຈບໍ່ນີ້? ອະດີດບໍ່ມີ ອະນາຄົດບໍ່ມີແລ້ວ. ນີ້ແຄ່ລົມຫາຍໃຈເຂົ້າອອກແຄ່ນີ້ ເຫຼືອແຕ່ສະເພາະວ່ານີ້ກໍເກີດຄວາມຮູ້ສຶກໃນກາຍແຫ່ງຕົນເອງ. ນີ້ສະຫງົບເໝືອນກັນ ສະຫງົບເໝືອນກັນ. ເວລາຄວາມຄິດໄປ ດຶງກັບມາ ກໍຮູ້ເຫັນຄວາມເກີດດັບໄດ້ເໝືອນກັນ. ຄວາມຄິດກໍບໍ່ຈີລັງຢັ້ງຢືນ ຄວາມຄິດກໍບໍ່ທ່ຽງເວີຍ. ສິ່ງໃດບໍ່ທ່ຽງ ບໍ່ຈີລັງຢັ້ງຢືນ ແຕ່ເຮົາເຂົ້າໄປຍຶດ ຢາກໃຫ້ມັນຢັ້ງໝັ້ນຄົງ ຢາກໃຫ້ມັນທ່ຽງ ເຮົາກໍເປັນທຸກ ແມ່ນບໍ່? ໂອ້ ແບບນີ້ນີ້ເອງ ດຶງກັບມາຢູ່ໃນລົມ ຢູ່ແຊ່ຢູ່ກັບລົມໄດ້ ຢູ່ແຊ່ຢູ່ກັບອາການປີຕິ ມີຄວາມອີ່ມເອີບປາໂມດ ແລະ ເບີກບານໄດ້ເໝືອນກັນ. ແລ້ວກໍເຫັນຕາມຄວາມຈິງໄດ້ເໝືອນກັນ ເຫັນທຸກສິ່ງເປັນອະນິດຈັງອະນັດຕາ ປ່ອຍວາງໄດ້ເໝືອນກັນ ເຂົ້າເຖິງຄຳວ່າດັບທຸກ ເຂົ້າເຖິງຄຳວ່າບໍ່ກັບມາເກີດໄດ້ເໝືອນກັນ. ແຕ່ອັນອື່ນເຂົາຍັງສອນວ່າໄປເກີດຢູ່ເດ້ ເຫັນບໍ່? ໄປເກີດເປັນເທວະດາ ເກີດເປັນພົມ. ໂອ້ຍ ສະໄໝແຕ່ເກົ່າກ່ອນກໍເຍອະແຍະດອກ ພວກອຸດເສດທິດຖິ ລາຊະທິດຖິໝູ່ນີ້ ເພາະບໍ່ຄ່ອຍເວົ້າຊື່ໆດອກ ຫຼັກສູດໝູ່ນີ້. ອຸດເສດທິດຖິຄືຫຍັງ? ສັດຕະຕະທິດຖິຄືຫຍັງ? ເນີ້ຍ ຈັ່ງຊັ້ນແລ້ວ ກໍຈະເປັນລ້ຳເລິກຫຍັງ ໄປຫາອ່ານເອົາຢູ່ໃນອັນອະພິທຳເນາະ. ແຕ່ແທັກຊີມັນຍັງບໍ່ຮູ້ ແມ່ນບໍ່? ເຄີຍອ່ານຈັກເທື່ອບໍ່? ຈັ່ງຊີ້ແຫຼ້ວ ກໍຊິມາອະທິບາຍອີ່ຫຍັງເຊິ່ງຫຼຶງເຫຼັງນຳມື້ນີ້ ນັ້ນແຫຼະ. ເຮົາອ່ານ ເຮົາເຈາະລະອຽດ ແຕ່ອັນອື່ນໆອ່ານຢ່າງລະລອບໜຶ່ງເດ້ ໝາຍເຖິງຄຳສອນອື່ນໆ ອ່ານລອບດຽວ ມັນສະຫຼຸບເລີຍ. ເອົາ ຊິໄປຖ້າຜູ້ໃດມາດົນບັນດານໃຫ້ເຈົ້າຂອງພົ້ນທຸກໄປໄດ້ ບໍ່ມີທາງ ມັນຖິ້ມເບິດເລີຍບັດ ເຫຼືອແຕ່ອັນນີ້. ອັນນີ້ອ່ານຈົບແລ້ວ ກູຕ້ອງພິສູດເດ້ ບໍ່ແມ່ນເດ້ວ່າເຮົາຊິເຊື່ອ ບໍ່ໄດ້ເຊື່ອຈັກເມັດເດີ ຕ້ອງພິສູດ ເຂົ້າເຖິງຄວາມຈິງແລ້ວຕ່າງຫາກ. ນັ້ນແຫຼະ ຖ້າມັນເຂົ້າເຖິງຄວາມຈິງແລ້ວ ເຮົາກໍເຫັນຄຸນຂອງເພິ່ນຕົວະ ເພິ່ນເສຍສະຫຼະເພື່ອພວກເຮົາ ວ່າໄປ. ນັ້ນລະ ການເຄົາລົບກາບໄຫວ້ ເຮົາຈຶ່ງບໍ່ໄດ້ເຄົາລົບກາບໄຫວ້ໂດຍປະເພນີ ໂດຍການກະທຳສືບຕໍ່ກັນມາ ໂດຍວິທີໃດໄມ່ຮູ້ ຕ່າງໆທີ່ເຂົາພາກັນກາບໄຫວ້ ດ້ວຍຢາກໄດ້ພອນ ດ້ວຍຢາກຢູ່ດີມີສຸກກໍບໍ່ແມ່ນ ແຕ່ວ່າເຮົາເຄົາລົບກາບໄຫວ້ພຸດທະເຈົ້ານີ້ ຕາມຄວາມເປັນຈິງ ຄືມັນຍອມຮັບ ຮູ້ຈັກບໍ່ນີ້? ນ້ອມໄປເບິດຈິດເບິດໃຈ ດ້ວຍຄວາມເຄົາລົບນັບຖື ດ້ວຍຄວາມທີ່ວ່າເປັນຕາມຄວາມເປັນຈິງນີ້ຕ່າງຫາກ. ເຄົາລົບກາບໄຫວ້ດ້ວຍຄວາມໄມ່ສົງໄສ ຈັກບໍ່ລະ? ບໍ່ສົງໄສທຳມະທີ່ເພິ່ນນຳອອກມາສອນເລີຍ ນີ້ຕ່າງຫາກ. ຈຶ່ງບອກໄວ້ ແຕ່ລະຄົນ ບໍ່ກ່ຽວກັບສາສະໜາ ທຸກຄົນ ແມ່ນບໍ່ຮູ້ໜັງສືຈັກໂຕ ກໍຮູ້ຈັກເດ້ລະ ລົມເຢັນເຂົ້າໃນນີ້ ໃນນີ້ ເຂົ້າບໍ່ ເປັນບໍ່ ເຢັນບໍ່ ກໍຮູ້ເດ້ລະເນາະ. ບໍ່ໄດ້ໃຊ້ພາສາອັນອື່ນອີກເດ້ລະ. ໃຜກໍມີຫູດັງຄືກັນ ໃຜກໍມີຄວາມຮູ້ສຶກໄດ້ເໝືອນກັນ ບໍ່ໄດ້ກ່ຽວກັບສາສະໜາ ບໍ່ໄດ້ຜູກຂາດໄປກັບອັນໃດເລີຍ. ເພາະຊັ້ນເພິ່ນຊິວ່າທຳນັ້ນ ແລະ ວິໄນເປັນສາດສະດາແທນເຮົາຕະຖາຄົດ. ຖ້າເຮົາບໍ່ບວດ ເຮົາກໍປະຕິບັດຕາມທຳຕົວະເນາະ. ຖ້າເຮົາບວດແລ້ວ ເຮົາກໍຈັ່ງເຮັດຕາມວິໄນຕົວະ ມັນຈັ່ງບໍ່ຜິດ ມັນຈັ່ງບໍ່ສົມຄວນວ່ານີ້ອັດຕະລັກສະນະຂອງຜູ້ສືບທຳມະຄືແບບນີ້ ບໍ່ແມ່ນໃຫ້ເປັນຄືຊາວບ້ານ. ບໍ່ໄດ້ໄປໃສ່ເບັດ ເຫັນບໍ່ນີ້? ບໍ່ໄດ້ໄປເຂົ້າໂຮງຂ້າສັດ ບໍ່ໄດ້ໄປກິນເຫຼົ້າເຕັ້ນເທັກເນາະ ບໍ່ໄດ້ໄປຫຼິ້ນດົນຕີ ບໍ່ໄດ້ໄປແຂ່ງລົດ ຈັກວ່າລະ. ແຕ່ມາແບບນີ້ແລ້ວກໍຕ້ອງສະແດງລັກສະນະທ່າທາງແບບນີ້ ກໍເລີຍເອີ້ນວ່າວິໄນ. ນັ້ນແຫຼະ ຂະໜາດນິ່ງໆຢູ່ ຈັກລະໄດ້ບໍ່ໄດ້ກໍຍັງອີກແບບໜຶ່ງເດ້ເນາະ ຈັກຊິ ບອກວ່າມະນຸດທຸກຄົນໃນໂລກນີ້ສາມາດເຂົ້າຊານທີ 1 2 3 4 5 6 7 8 ໄດ້ເໝືອນກັນ. ທຸກຄົນສາມາດທຳສະມາທິເກີດໃຫ້ຈິດຕັ້ງໝັ້ນໄດ້ເໝືອນກັນ. ທຸກຄົນສາມາດທີ່ຊິປ່ອຍວາງໄດ້ເໝືອນກັນ ສະເໝີກັນເບິດນັ້ນແຫຼະ. ບໍ່ໄດ້ຜູກຂາດໄວ້ໃນອັນໃດອັນໜຶ່ງນະ. ຖ້າເຂົ້າໃຈຄຳວ່າ ເຮົາຕ້ອງເພິ່ງຕົວເຮົາເອງ ເຮົາຕ້ອງເຮັດເອົາເອງ. ບໍ່ມີຜູ້ໃດເອົາສຸກໃຫ້ເຮົາໄດ້ ບໍ່ມີຜູ້ໃດເອົາທຸກໃຫ້ເຮົາໄດ້ເດ້. ໂຕເຮົາເອງສ້າງເອງດ້ວຍຄວາມຄິດຂອງເຮົາຕ່າງຫາກ ແມ່ນບໍ່ລະ? ຖ້າວ່າຢາກວຽນວ່າຍຕາຍເກີດ ກໍຢຸດຄວາມຄິດນັ້ນຕົວະ. ໃຜກໍຢຸດໄດ້ຄືກັນ ແຕ່ວ່າຕ້ອງມາທຳໂດຍຕາມວິທີທີ່ເພິ່ນພາທຳນີ້ ແມ່ນບໍ່ລະ? ເອົາຄວາມຄິດຢຸດຄວາມຄິດ ຢຸດບໍ່ໄດ້ເດ້ ມັນມີແຕ່ຕໍ່ ມີແຕ່ສູນ. ມັນຄືຄິດແນວນີ້ ສູນມັນເກົ່າໆອີກເນາະ. ຊັ້ນ ນັ້ນແຫຼະ ເພິ່ນບໍ່ໄດ້ສອນອີ່ຫຍັງມາກ. ນີ້ ວິທີທີ່ຊິເຂົ້າເຖິງ ເພິ່ນສອນນີ້ເລີຍ ເອສາ ມັກໂຄ ວິສຸດທິຍາ ຫົນທາງແຫ່ງຄວາມບໍລິສຸດຫຼຸດພົ້ນທັງຫຼາຍ ຄືອານາປານະສະຕິເປັນໜຶ່ງ ຈັກວ່ານີ້ ເປັນຫົນທາງອັນເອກ. ເອສາ ມັກໂຄ ນີ້ເປັນຫົນທາງອັນເອກເດ້ ຫົນທາງແຫ່ງຄວາມບໍລິສຸດນີ້ ຕົວນີ້ເລີຍ. ຈັ່ງຊັ້ນ ອັນນັ້ນ ທີ່ເພິ່ນສະແດງຄວາມເຫັນຕ່າງໆ ສະແດງໄວ້ເພື່ອໃຫ້ເຮົາເກີດຄວາມປຽບທຽບເດ້. ຈຶ່ງມີມັກມີອົງແປດນັ້ນ ຈຶ່ງມີອະນິດຈັງ ທຸກຂັງ ອະນັດຕາ ຈຶ່ງມີ ໂອ້ ນັ້ນແຫຼະ ເຍອະແຍະ. ແລ້ວກໍຜູ້ໃດຝຶກໄປແລ້ວ ກໍຊິສຳຜັດຮູ້ຕາມຄວາມເປັນຈິງໃນຕົນເອງເບິດນັ້ນແຫຼະ. ກໍຊິຮູ້ ທີ່ເພິ່ນສະແດງໄປແຕ່ລະມື້ແຕ່ລະເວັນ ເຫັນແສງນັ້ນເຫັນແສງນີ້ ອາການປີຕິເປັນແບບນັ້ນ ອາການປີຕິໂຍກສັ່ນຊາຍແບບນັ້ນແບບນີ້. ຖ້າຜູ້ໃດເຮັດມາຄືກັນ ມັນກໍເຫັນໄດ້ຄືກັນຕົວະ ແມ່ນບໍ່ລະ? ພະພຸດທະເຈົ້າເຮັດກ່ອນ ເຮົາເຮັດທີຫຼັງ ເອົ້າ ກໍເປັນຄືເພິ່ນວ່າແນ່ ມັນກໍຍອມຮັບກັນຫັ້ນຕົວະ. ມັນຍອມຮັບ ມັນກໍບໍ່ຖົກຖຽງ ມັນບໍ່ຖົກຖຽງ ມັນຊິໄປສົງໄສໃຜ? ຄົນຜູ້ນັ້ນຕ້ອງເຂົ້າເຖິງເອົາເອງເດ້ ມັນຈັ່ງຊິເປັນໄປໄດ້. ບໍ່ແມ່ນມັນເອົາໄປເດໃຫ້ກັນໄດ້ແໝເນາະ ມັນບໍ່ແມ່ນກ້ອນຫີນເວີຍ. ເອົານີ້ ຍັງດີຕົວະ ຖ້າມັນແນວນັ້ນເນາະ ກູບໍ່ເຮັດແລ້ວ ກູຕະຖ້າເອົາແນ່. ຄືຄົນທັງຫຼາຍລໍຄວາມສຸກຈາກຜູ້ອື່ນດົນບັນດານນັ້ນແຫຼະ. ຈະກິນເຂົ້າກໍໄປປູກ ກໍໄປຫາກິນເອົາເອງຕົວະ. ຖ້າມັນມີຜູ້ດົນບັນດານ ໂອ້ຍ ດົນບັນດານໃຫ້ກູອີ່ມເຂົ້ານີ້ເຖີນເນາະ. ແລະການສວດມົນນີ້ມີຄວາມຕ່າງເດ້ ທີ່ວ່າຄຳວ່າສວດມົນ ສວດມົນ ລັດທິອື່ນໆ ສາສະໜາອື່ນໆ ອັນເວົ້າເລື່ອງສາສະໜາລະບາດນີ້ ສວດເພື່ອຂໍຮ້ອງອ້ອນວອນ ເພື່ອໃຫ້ເຂົາດົນບັນດານຄວາມປາດຖະໜາທີ່ຕົວເອງປາດຖະໜາໃຫ້ ແມ່ນບໍ່? ແຕ່ວ່າຂອງທຳມະອັນນີ້ ພຸດທະອັນນີ້ ພວກເຈົ້າອ່ານຄຳແປດີໆເດ້ ບໍ່ໄດ້ສວດຂໍຮ້ອງອ້ອນວອນເດ້ ມີແຕ່ຄຳສອນ ຮູ້ຈັກບໍ່? ມີແຕ່ຄຳສອນ ມີແຕ່ຄຳບອກວ່າເຮັດແບບນີ້ເດີ ມີແຕ່ຄວາມເມດຕາຊຶ່ງກັນແລະກັນ ບໍ່ໄດ້ມີວ່າໃຫ້ຜູ້ນັ້ນຜູ້ນີ້ດົນບັນດານເດ້ ເຂົ້າໃຈບໍ່ລະ? ນີ້ ເຮົາເຫັນສວດເໝືອນກັນ ເອົາ ເຂົາເຈົ້າກໍສວດ ອິດສະລາມກໍສວດ ຄຣິດກໍສວດເນາະ ຮິນດູກໍສວດເດ້ ອໍ ນັ້ນແຫຼະ ເຮົາກໍອະລະຫັງສຳມານີ້ແຫຼະ ທຳຄວາມເຄົາລົບນອບນ້ອມສາສະດານີ້. ບາດນີ້ພວກເຈົ້າອ່ານເບິ່ງດີໆເດີ ຄຳວ່າໄລ່ ຄຳວ່າຂ້າ ບໍ່ມີ ຄຳວ່າຂໍ ຈົ່ງດົນບັນດານ ບໍ່ມີເດ້. ນີ້ຄືຄຳສອນພຸດທະເຈົ້າເດ້ ບໍ່ແມ່ນອັນທີ່ເຂົາເອົາມາແຊກມາແຊງມາແຕ່ງໃໝ່ ຫຼື ເຄືອບແຝງເຂົ້າມາເດ້ ເຂົ້າໃຈບໍ່ລະ? ເພິ່ນບໍ່ໄດ້ສອນຫຼາຍເດ້ ຈິງໆແລ້ວພຸດທະເຈົ້ານະ ອະລິຍະສັດສີ່ເປັນຫຼັກ ປະຕິດຈະສຸບາດເປັນຫຼັກ ອະນິດຈັງທຸກຂັງອະນັດຕາເປັນຍອດ ນີ້ໜຶ່ງເດ້. ແລ້ວກໍສອນວິທີທຳໂຕເອງເລີຍ ວິທີປະຕິບັດເລີຍ ນີ້ ທຳສະມາທິນີ້ແຫຼະ ຊານໜຶ່ງ ສອງ ສາມ ສີ່ ຈິດຕັ້ງໝັ້ນເປັນສະມາທິ ແລ້ວກໍເຫັນຕາມຄວາມຈິງ ຄວາມຄິດກໍຍັງບໍ່ເປັນຂອງເຮົາ ອີ່ຫຍັງໆກໍບໍ່ຫາຄວາມຈີລັງຢັ້ງຢືນໄດ້ ມີຄວາມເກີດ ມີຄວາມດັບ ບໍ່ຄວນເຂົ້າໄປຖືເອົາ ນີ້ໜຶ່ງເດ້ ບໍ່ໄດ້ສວດວ່າໃຫ້ດົນບັນດານຟ້າແລະຝົນ ໃຫ້ດົນບັນດານຄວາມລວຍ ໃຫ້ດົນບັນດານຄວາມບໍ່ແກ່ ຄວາມບໍ່ເຈັບບໍ່ປວດບໍ່ຕາຍ ບໍ່ມີເດ້. ສຶກສາດີໆເດີ. ກໍກ່າວສັດຈະເທົ່ານັ້ນເດ້. ການກ່າວສັດຈະຕາມຄວາມເປັນຈິງທີ່ເຈົ້າຂອງເປັນເດ້. ນັ້ນແຫຼະ ເອົາດີໆເດີ ຈະສຶກສາ. ບາດນີ້ພວກອັນທີ່ວ່າ ຂໍເອົາເດີ ນັ້ນເດີ ມັນບໍ່ແມ່ນພຸດເດ້ນັ້ນນະ ເຂົ້າໃຈບໍ່ລະ? ພວກບວດເຂົ້າມາແລ້ວ ອາໄສຜ້າເຫຼືອງໂກນຫົວ ຄ້າຍພິກສຸສົງຫັ້ນນະ ຫຼືທຳຕົວເໝືອນດັ່ງພິກສຸສົງ ແຕ່ວ່າເອົາຄຳສອນແນວອື່ນເຂົ້າມາສອນນັ້ນ ບໍ່ແມ່ນພຸດທະສາສະໜາເດີ. ພວກເຂົາເຮັດວ່າ ເອົານີ້ ເອົາໄປສວດເອົາເດີ ສວດມື້ນີ້ເທົ່ານີ້ຈົບ ມື້ນີ້ເທົ່ານີ້ຈົບ ພວກເຈົ້າຊິລວຍເດີ ບໍ່ແມ່ນເດ້. ອັນນີ້ຄືບໍ່ແມ່ນ ຈັກວ່າລະ ແມ່ນຊິໃສ່ຊຸດດຽວກັນກໍຊ່າງ ເດີນບິນທະບາດ ສວດມົນທຳວັດເໝືອນກັນກໍຊ່າງ ແຕ່ວ່າຄຳສອນຄຳແນະອອກໄປນີ້ ມີແຕ່ໃຫ້ຂໍ ເປັນອັນດຽວກັນກັບພວກນັ້ນແຫຼະ ເຂົ້າໃຈບໍ່ລະ? ຍັງໄປຫາເພິ່ງພາຜູ້ອື່ນ ເປັນອັນດຽວກັນ ພຽງແຕ່ໃສ່ຊຸດເໝືອນກັນຊື່ໆ ມັນມີມາແຕ່ພຸ້ນລະ ມາແຕ່ດົນແລ້ວລະ. ເວົ້າທີ່ມາມັນກໍຍາວໂພດເນາະ. ນັ້ນແຫຼ້ວ ຄຳສອນພຸດທະເຈົ້າຈິງໆບໍ່ໄດ້ມາກ ບົດພະປະລິດຕ່າງໆ ເພື່ອເປັນການປົກປ້ອງຄຸ້ມຄອງຕົວເອງ ກໍບໍ່ໄດ້ມາກເດ້ ມີຢູ່ຫົກບົດ ເຈັດບົດນີ້ໜຶ່ງເດ້. ອັນນັ້ນໆ ກໍວ່າຄູບາອາຈານທັງຫຼາຍເພິ່ນມີຄວາມລຶກຊຶ້ງ ເພິ່ນກໍເລີຍແຕ່ງຖວາຍບູຊາເປັນສ່ວນໂຕຂອງເພິ່ນ ເຂົ້າໃຈບໍ່ລະ? ຫຼືວ່າແຕ່ງອອກມາເພື່ອເປັນການອ້າງ ເປັນສັດຈະຂອງເພິ່ນຫັ້ນນາ ເຮົາຊິມາຖືເອົານັ້ນບໍ່ໄດ້ນະ. ຖ້າຈະຖືເອົາຈິງໆ ກະບົດຢານີຈັ່ງຊີ້ ນັ້ນກໍຄືສັດຈະຂອງພະອານົນ ເຫັນບໍ່ລະ? ບົດກະລະນີຈັ່ງຊີ້ກໍບໍ່ແມ່ນໄປຂ້າຜີໄລ່ຜີເດ້ ມີຕັ້ງແຕ່ຜູກມິດກັນເດ້ນັ້ນ ມີແຕ່ຄຳສອນໃຫ້ຮັກກັນ ມີແຕ່ຄຳສອນໃຫ້ເປັນມິດຊຶ່ງກັນແລະກັນ. ກິດທີ່ຄົນສະຫຼາດທັງຫຼາຍເພິ່ງກະທຳ ນະ ໄປ ນະ ສະຖານທີ່ແຫ່ງໃດ ຄວນມີການແບ່ງປັນ ຄວາມມີຄວາມຮັກ ແລະ ເມດຕາສົງສານຊຶ່ງກັນແລະກັນເດ້. ນີ້ເດ້ ບໍ່ແມ່ນໄລ່ເດ້. ຈັ່ງຊັ້ນແລ້ວ ບົດວັດຕະກະປະລິດຈັ່ງຊີ້ ນົກຄຸ້ມ ໃຊ້ສັດຈະເດ້. ໂມລະປະລິດມື້ນີ້ ບົດເພິ່ນໃຊ້ສັດຈະວ່າເພິ່ນທຳຄວາມເຄົາລົບນອບນ້ອມຫຍັງ ແມ່ນບໍ່ລະ? ບົດສັດທັນຕະປະລິດຈັ່ງຊີ້ ມີແຕ່ຄວາມຜູກມິດກັບໝູ່ສັດຕ່າງໆ ແມ່ນບໍ່ລະ? ອ່ານເອົາເດີ ຫຍັງກໍເດີ ແລ້ວບົດອະເສວະນາຈັ່ງຊີ້ ນີ້ເປັນມົງຄົນ ນັ້ນລະມົງຄົນທັງເບິດທີ່ໃນທຳມະ ໃນຂອງຈິງຂອງແທ້ ໃຫ້ພວກເຮົາໄປພິສູດເອົາຕົວະ ອະເສວະນາຈະພາລານັງ ແມ່ນຫຍັງ? ຈະໄປສົນທະນາ ຈະໄປຄົບຫາກັບຄົນພານເດີ ຄຳວ່າອະເສວະນານັ້ນແຫຼະ ຈະພາລານັງນັ້ນນະ. ອັນນີ້ວ່າ ປັນທິຕານັນຈະ ໃຫ້ຄົບຫາກັບສະເພາະພວກບັນດິດ ບັນດິດນັກປາດທັງຫຼາຍຍ່ອມຮູ້ສະເພາະຄວາມເປັນຈິງ ບໍ່ມີຄຳຫຼອກລວງດອກ ນັ້ນ. ແລ້ວປັນທິຕານັນຈະເສວະນາ ປູຊາຈະປູຊະນີຍັງ ບູຊາບຸກຄົນຜູ້ຄວນບູຊາ ຕາມຄວາມເປັນຈິງເດ້. ບູຊາແປວ່າຍິນດີກະທຳຕາມ ຍິນດີກະທຳຕາມ ຕາມຄວາມເປັນຈິງໃນບຸກຄົນທີ່ຄວນເຊື່ອຖືເດ້ ຈຶ່ງກະທຳຕາມ. ແຕ່ກະທີ່ບໍ່ໜ້າເຊື່ອຖື ກໍຊິໄປທຳຕາມເຮັດຫຍັງ? ເອົານີ້ເດີ ສວດເອົາເດີນີ້ ພວກເຈົ້າຊິໄດ້ ອະທິຖານເອົາເດີນີ້ ຂໍຫຼໍ່ຂີ້ໝາກ້ອນໜຶ່ງນີ້ ແມ່ນບໍ່ລະ? ມັນເອົາຂີ້ໝາໃຫ້ກໍເອົາເດີ ແຕ່ຄົນມັນເຊື່ອ ຂີ້ໝາອັດກ້ອນດີໆເນາະ ເອົານີ້ ໂອ້ຍ ຂັງສັກສິດເນາະ ບໍ່ມີດອກຂັງ ບໍ່ມີດອກສັກສິດ ຕາຍເບິດນັ້ນແຫຼະ. ເຮັດນຳຄົນຕາຍເບິດນັ້ນແຫຼະ ອັນພວກນີ້ກໍເລີຍ ແມ່ນບໍ່ລະ? ນັ້ນແຫຼະ ນັ້ນແຫຼະ ແຄ່ເຮົາ ສົມມຸດວ່າ ຖ້າເຮົາສຶກສາ ຮູ້ແຈ້ງຕາມມົງຄົນ 38 ກະຈົບເລີຍຄືກັນ ເຫັນບໍ່? ເພິ່ນມານີ້ ເຫັນບໍ່ນີ້ ທີ 37 ຫຍັງ ພຸດທັດສະ ໂລກະທຳເມຫິ ຈິດຕັງ ຍັດສະ ນະ ກຳປະຕິ ເຫັນບໍ່? ອະໂສກັງ ວິຣິຍັງ ເຂມັງ ນີ້ ຈິດທີ່ຖືກໂລກະທຳກະທົບແລ້ວ ເນີ້ຍ ໄມ່ຫວັ່ນໄຫວ ເປັນມົງຄົນອັນສູງສຸດນະ ນິບພານັດສະ ສັດຈິກິລິຍາ ເອຕະມັງຄະລັງ ເຖິງນິບພານໄດ້ ລັດເອົາ ມັນຍາວ ປູດໄຫຼມາ ປູຊະນີ ສະປູຊະນີຍານັງ ນັ້ນແຫຼະ ແລ້ວ ນັ້ນແຫຼະ ມັນຍາວ ມັນ 38 ຢ່າງເນາະ. ເລີ່ມຕົ້ນວ່າຈະຄົບຄົນພານນັ້ນ ສະແດງວ່າຕ້ອງໃຫ້ຟັງບັນດິດເນາະ ແລ້ວມາຈົບສຸດທ້າຍດ້ວຍນິບພານຢູ່ເດ້ລະ ແນ່ ຈັ່ງຊັ້ນແຫຼ້ວ ສຶກສາເອົາຕົວະ ນີ້ທີ່ພະພຸດທະເຈົ້າເພິ່ນເປັນຜູ້ສະແດງອອກມາ. ອັນອື່ນທີ່ມີມາກເກີນໄປກໍເປັນທຳມະດາ ປະສົບການຂອງແຕ່ລະອົງເຂົ້າມາ ເພື່ອໃຫ້ເຮົາ ບາງທີເຮົາຟັງອົງນີ້ບໍ່ຮູ້ເລື່ອງ ເຮົາໄປຟັງອົງອື່ນກໍຮູ້ເລື່ອງ ແຕ່ກໍບອກຄວາມຮູ້ສຶກດຽວກັນ ຈັກບໍ່ລະ? ເວົ້າຄົນລະຄວາມໝາຍ ເວົ້າຄົນລະພາສາ ເວົ້າຄົນລະແບບ ແຕ່ວ່າເຂົ້າເຖິງຄວາມຈິງອັນດຽວກັນ ຄວາມຮູ້ສຶກດຽວກັນໄດ້ ອັນລະ ມັນກໍເລີຍມີຫຼາກຫຼາຍ ແຕ່ທີ່ຫຼາກຫຼາຍຈິງໆກໍບໍ່ຫຼາຍເດ້ ອັນເຕີມທີ່ມັນຫຼາຍ ເຂົ້າໃຈບໍ່ລະ? ແມ່ນ ອັນບົດທີ່ເພິ່ນພາວ່ານີ້ ບໍ່ໄດ້ມີມາກເດ້ ແມ້ກະທັ່ງບາງຄົນບໍ່ຄຸ້ນເຄີຍກັບມະຫາທາລະນະປະລິດ ພະພຸດທະເຈົ້າບໍ່ຫຼາຍເດ້ ຊິບອກໃຫ້ ຮອດໝ່ອງໃດໝ່ອງຈົບມັນ ແຕ່ທີ່ຈິງນະ ພຸດທານັງ ຈີວິຕັດສະ ທັດສະກະ ກິລິຍາ ອັນຕະລາໂຍ ກະຕັງ ທຳມາຍັນຕຸນະ ໝ່ອງທີ່ຈົບມັນ ມັນຢູ່ເດ້ ຕົງຫຍັງລະ ນັດຖິ ສັນທັດສະ ຫານິ ແລ້ວຕົວວ່າ ຈັກຊິເວົ້າວ່າຫຍັງລະ ຫານ ກູຈິງຈັງຄັກປານນັ້ນ ແລ້ວສ່ຳນີ້ກໍພໍແຮງແລ້ວເນາະ ຈັກຊິນຶກອີ່ຫຍັງກະດໍກະເດຍ ກໍພໍສ່ຳນີ້ໜຶ່ງເນາະ ແມ່ນບໍ່ ແທັກຊີມຶງ. ອັດຖາລະສະຫິ ທຳເມຫິ ຈິດຕັງ ຈັດສະ ລືມແລ້ວ ນີ້ ຖ້າເວົ້າຄວາມຈຳມັນລືມໂລດນີ້ ເປັນຕາຊັງຄືຫຍັງນີ້ເນາະ ຖ້າມັນເວົ້າໄປເອົາເອງໄຄແນ່ ມັນຈັ່ງບໍ່ລືມ ບໍ່ໄດ້ຍາວເດ້ ມັນຊິມີຈົບຕົງທີ່ວ່າ ເອເຕນະ ສັດຈະວັດເຊນະ ດ້ວຍການກ່າວສັດຈະຈານີ້ ຂໍຄວາມສະຫວັດດີຈົ່ງມີແກ່ຂ້ານີ້ ບໍ່ໄດ້ແປວ່າຂໍເດ້ ແປວ່າການໃຊ້ສັດຈະ ເຂົ້າໃຈບໍ່ນີ້? ແປວ່າການໃຊ້ຄວາມຈິງ ເຂົ້າໃຈບໍ່? ບໍ່ໄດ້ຂໍດອກ ອັນແຕ່ງເຕີມຈັ່ງຂໍ ຈັ່ງຫຼາຍເນາະ ຄວາມຈິງບໍ່ໄດ້ຂໍເດ້ ນັ້ນແຫຼະ. ອິເມຫິ ອັດຖາລະສະຫິ ທຳເມຫິ ສະມະນາຄະຕັສສະ ພຸດທັສສະ ພະຄະວະໂຕ ນີ້ ນະໂມ ສັດຕານັງ ສຳມາສຳພຸດທານັງ ນີ້ ນັດຖິ ສັນທັດສະ ຫານິ ນັດຖິ ທຳເມສະ ນັດຖິ ສັນທະ ບໍ່ແມ່ນ ລືມອີກລະ ເຫັນບໍ່ນີ້ ຂະໜາດແນວຄ່ອງໆເດ້ ວ່າຊຸມື້ເດ້ ອັນນີ້ກໍເລີຍຄ່ອງໆ ບາດຕັ້ງໃຈວ່າມັນບໍ່ວ່າ ມັນບໍ່ພາວ່ານີ້ ນັ້ນແຫຼະ ຈັ່ງຊັ້ນແຫຼະ. ປ່ອຍມັນນອນໂລດນະ ປຸກອີ່ແມ່ມັນນອນ ມີຫຍັງກະດໍ ແຕ່ງຕົວໃໝ່ ມັນຢາກໂປກຄືໝາ ມັນບໍ່ເຫັນໝາ ມັນບອກຍາກ ນັ້ນແຫຼະ. ຫຼາຍຢ່າງຢູ່ດອກທີ່ພວກເຮົາ ຖ້າຄົນສຶກສາແຕກສານໃນພະໄຕປິດົກ ກໍຊິຮູ້ເລີຍວ່າ ອັນນີ້ເປັນພຸດທະເຈົ້າ ອັນນີ້ເປັນແຕ່ງຕື່ມ ອັນນີ້ເປັນພາສາວົກ ຊຶ່ງບໍ່ໄດ້ຂັດແຍ່ງກັນເດ້. ຕາມສະໄໝຕະກີ້ ພະສາລີບຸດກັບພະພຸດທະເຈົ້າເວົ້າບໍ່ຂັດກັນ ບາງທີພຸດທະເຈົ້າກໍສາທຸ ຖ້າເປັນເຮົາຕະຖາຄົດພູດ ກໍພູດເໝືອນເຊັ່ນນັ້ນແຫຼະ ຈັ່ງຊີ້ນະ ເພິ່ນຮັບຮອງໃຫ້ກັນຈັ່ງຊີ້ນະ. ເຂົາຢາກໄດ້ຂອງຈິງກໍອ່ານເອົາໃນພະໄຕປິດົກນີ້ລະ ແຕ່ມັນກໍຄົບເບິດແລ້ວຢູ່ໃນຫັ້ນແຫຼະ. ແຕ່ໄປຕາມສະຖານທີ່ຕ່າງໆ ທີ່ໝູ່ພິກສຸທັງຫຼາຍ ຫຼື ພິກສຸສົງທັງຫຼາຍ ລຽນແບບພະສົງຂອງແທ້ ຄົນລະແບບກັນເດ້ເນາະ. ເຂົ້າໃຈບໍ່ລະ? ພາທຳພິທີນັ້ນພິທີນີ້ ແຕ່ງອັນນັ້ນແຕ່ງອັນນີ້ ອີລຶງຕຶງຕືດ ໂອ້ຍ ພາກັນເຮັດຫາໂຄດພໍ່ໂຄດແມ່ບໍ່ເນາະ ກໍຫາໂລດ ຫາໝ່ອງເກີດ ແຕ່ເຮັດນຳພະພຸດທະເຈົ້າແລ້ວ ມັນບໍ່ໄດ້ຍາກຈັກເມັດເດ້ ບໍ່ມີພິທີ ມີແຕ່ການກະທຳເອົາເລີຍໂລດ ເໝືອນກັນກັບເຮົາຊິມາວັດນີ້ ຫາຊຸດຂາວໂລດເນາະ ຕ້ອງຫາຊຸດຂາວ ຕ້ອງມີດອກໄມ້ ຕ້ອງມີເງິນໃສ່ຊອງໂລດ ມັນບໍ່ໄດ້ຫາແນວຈັ່ງຊັ້ນດອກ. ເອົາຄວາມຄິດເຫັນຕາມຄວາມເປັນຈິງມາໂລດ ມັນກໍແລ້ວເດ້ລະ. ເວລາກິເລດເກີດ ມັນຍັງບໍ່ໄດ້ຫາພິທີ ເອົາ ເວລາໂມໂຫມັນຫາພິທີຢູ່ບໍ່? ໄດ້ໄປສະມາທານພິທີຢູ່ບໍ່? ໄດ້ແຕ່ງດອກໄມ້ແບບໃດ? ໄດ້ສະມາທານແບບໃດ? ເວລາມັນໂມໂຫສູນໃຫ້ກັນເນາະ ແມ່ນບໍ່ລະ? ໃສ່ຊຸດໃດ? ຊຸດສູນ ຊຸດໂມໂຫ ບໍ່ມີເດ້ເນາະ. ອາດຊິມາວັດບໍ່ມີຊຸດຂາວໂລດ ບໍ່ພ້ອມວ່າຊັ້ນ. ບັດສູນຄືໃສ່ກັນໂລດ ຄືບໍ່ເຫັນວ່າມັນຊິພ້ອມເນາະ. ຈັ່ງຊີ້ແຫຼະ ມັນມີພິທີຢູ່ບໍ່? ຕົວຈິງມັນນີ້ ຄວາມຈິງໃນໃຈຂອງແຕ່ລະຄົນມີຢູ່ບໍ່? ໂອ້ ບໍ່ນີ້ບໍ່ພ້ອມທີ່ຊິໂມໂຫ ເຂົາຊິວ່າໃດກໍຊ່າງ ຍິ້ມຫົວ ເອົາມຶງແມ້ ມີທາງ ມີແຕ່ກູຊິຂ້າມຶງຢ່າງດຽວຫັ້ນແຫຼ້ວ ປຶ້ງ ຄືໂລດເດ້ລະເນາະ. ດຽວໄປໃສ່ຊຸດດຳກ່ອນເດີ ຈັ່ງຊິສູນບໍ ຫຼືແນວນັ້ນບໍ? ດຽວໄປເອົາດອກໄມ້ອັນຊິວໆກ່ອນເດີ ຈັ່ງຊິສູນບໍ? ດຽວໄປສະມາທານນຳຜູ້ນັ້ນຜູ້ນີ້ກ່ອນບໍ? ແມ່ນບໍ່ລະ? ບໍ່ມີທາງ ມີແຕ່ຄືຖີບປາກກັນທີໂລດແຫຼ້ວ. ຊັ້ນແຫຼ້ວ ບັດນີ້ມາວັດ ໂອ້ຍ ມາພິທີພິເທີອີ່ຫຍັງເດ້. ນັ້ນແຫຼະ ຄືເໝືອນຕົ້ນແລກທີ່ວ່າ ເຂົ້ານາກ ບວດນາກຫັ້ນນະ ກໍບວດຄົນຄັກໆ ບວດນາກກໍທາງໃດ ງູມັນຊິບວດໄດ້ຕິ? ຄືຕອນແລກທີ່ເວົ້າແຫຼະ ແຫຼະ ຈີປະທະທົ່ວໄປແຫຼະ. ພວກນີ້ກໍຕຽມຕົວໄວ້ແລ້ວບາດນີ້. ບັກນັ້ນມັນກັບບ້ານມັນບໍ່ມາງ່າຍດອກ. ແຕ່ກີ້ມັນເປັນຫຍັງບໍ່ຄິດພໍ້ ບັກຫ່າໄປເລີຍ. ມັນຈະເອົາຈໍ້ໆຕອນນີ້ ໂອ້ຍ ກູບໍ່ເຮັດໃຫ້ເດ້ ເຮັດເອົາເອງນັ້ນລະເວີຍເນາະ. ເອົາ ສະມາທານ ມາແມ່ມັນກໍຖືກຝ່າມື.